ဟုတ်ပြီဗျာတိလားခင်ဗျားကောင်းကိုဘလို့လောက်ပုံသွင်းရမယ်ဆိုတာကျွန်တော်စဉ်းစားလိုက်ရပါတယ်နော်နားလေနားလေနားလုံးနားလုံးအခုကျွန်တော်စပြန်မညာစဒီနာဒီစာဆေးကောင်ပို့ပြီဗျာကျွန်တော်တော့ကောင်းမှုတယ်ဟာဘာလို့ကောင်းမှုလဲဗျာအာဆေးကောင်တော့မရခင်ဗျားညက်တယ်လို့ဘာရှောက်လို့ဘာဒီဘက်ကနေလိုက်အာဒီဘက်ကဘာသူ့ဗျာရှစ်တန်းဘာတော့ဆိတ်မစိုးဘူးဗျာခင်ဗျားလေ လောက်ညက်ပြီအချိန်လို့နေပေးပါမညက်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 ညက
တီခွဲထားရတယ်လို့ဒီမှာနေပူပူမိုးရွာရွာလုံမောအရေးကြီးတာမဟုတ်ဘူးလားလုံနိုင်မပြီးဘူးလေစီးစနစ်ဆိုတာအရေးကြီးတယ်အဲ့လားဆောင်မဟုတ်ရင်စီးစနစ်မရှိတဲ့လူဖြစ်သွားမှာဟုတ်လားဒါဆိုရင်ကျွန်မတခုလောက်တော့မေးပါရစေရှစ်ကိုရှင်ရောလူလဆောင်မိုးလဆောင်ဆိုပြီးခွဲထားသေးလားအသိလို့မေးတာနော်မသိလို့မေးလေဖြေရတာပေါ့လူလဆောင်မိုးလဆောင်လို့တော့ပြေခွဲပါမလဲဟိုဒီကလဆောင်ကမအေးတောင်အတွက်ဆန္ဒလာရသည်အမလေးခလေးရှင်မှာရှင်အပေါ်ရှောက်ပြောနေနဲ့နော်ဟောဒီလိုရှင်ကောင်းလို့မလို့ပါနဲ့မလို့ပါနဲ့မလို့ပါနဲ့ပါနဲ့မလို့ခွဲအောင်ရိုက်မရိုက်မဖေရောခုံးခွေးလေးမေရောရောအဖေလိုချင်တဲ့ထိတော့နော်တော့တော့နော်တော့တော့မေအေးမြန်မြန်မသွားဘူးသူပဲလေးရှင်နေတာဒိုဆိုလာမီအသေးမှာအမြင့်တွင်ဒိုဆိုလာမီအသေးမှာမြင့်တွင်အချေเบกัสลาเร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 မင်းတို့ပတ်ဝန်းကျင်နဲ့နေတာလူကငွေပြီးလူလိုနားမလည်တဲ့ကောင်းနေဟာဟမ်ငါကတော့ငါကရောက်ရောက်ရောက်မင်းကမှလူလိုနားမလည်တာကွာငါတစ်ချင်းတိုက်လာမင်းနဲ့ပြထုံးနဲ့ထုံးနေလို့ထုံးနဲ့ထုံးငြိမ်းနေမှာပေါ့ကွာအရာကခံတတ်တယ်လို့မနှောင်းနဲ့နော်မနှောင်းနဲ့နော်ဟမ်ရုပ်ကဖပြံကားကြိတ်ထားတဲ့ရုပ်မလည်ပြောရှာတယ်ဖပြုံးမှဗိုက်ကြီးတဲ့ရုပ်ကဘဘဘဗိုက်ရမင်းမြင်ဘူးလားမင်းတော့မြင်ဘူးပေါ့ကွာရမ်းပြောတာပေါ့ရမ်းပြောနေတယ်ဟောမခိုင်းတော့ဟေးပထိုးလေးချုပ်မနော်တက်မနာအလုံးနဲ့အကင်နဲ့နော်မင်းတော့အလုံးမရှိကင်မရှိမဟုတ်ဘူးနော်ဘာလို့ရှိမင်းဘာလို့ရှိကျွန်တော်ဘာလို့ရှိနာမည်ကြီးတင်းကြီးเสียကွာစာဆောင်နေရဲ့မျက်နှာဖုံးမှာမင်းငါ့ကိုမြင်ဘူးလားမလားအော်ဟိုတလုံးကတက်ငယ်ပရင်ဖြစ်တာလေတော့ဒီတော်ရဲ့နော်ကျွမ်းလာပြီလေအဲ့မှာမခိုင်းရတော့တော့မင်းလည်းငါ့မခိုင်းရတော့မတော့ငါ့ရဲ့လို့ပြောမှာတော့ဟာဟာအင်းကြတာလဲလို့အေးပတ်ကြတာပဲလို့ဟာပတ်ကြတာလဲလို့ဘယ်ပတ်ကြဟာခွတ်ဆော့ခွတ်ဆော့ဟာခွတ်ဆော့ကြည့်စမ်းเนี่ยง้าวขวดสุกงาเนขวดอยู่อสุกจี้โลပြောอ่ะอ๋อกูกูง้าวเนขวดอสุกจี้โลครับอ๋อกูกูกูอ่ะเลกูกูรู้เนี่ยหยอกบาผิดနေတာแหละโลเดี๋ยวไอ้ရှင်มิซิอ่ะชิมเป้มาจုတ်ไซตีပြီးတော့ตะชิ้นไตနေတော့ဒီကောင်လာနောက်ဆက်နေတယ်โอ้အဲ့ဒါဆိုไซตีอ่ะกูกูမှန်တာပေါ့ဟာပေါ့ဟဲ့ဟဲ့တော်ရအောင်ဟဲ့တေးရေးเสียဆိုတာအုံနောက်ကတွေးပြီးလက်ကရေးရတာအဲ့တော့နားရီစူညံနေတော့ဘလို့လောက်ပြီးတော့ရေးလို့ရအောင်လေအဲ့ဒါဆိုတေးရေးကိုကိုလည်းမှန်တာပဲဟာဟာမှန်တာဟာမှန်တာလေတောင်မျိုးကအခုမှကမန်းကရမ်းပြန်လာပြီဗျမ်းမလာလာပြောနေတယ်သူမှန်တယ်လားသူမှန်ငါဒီအိမ်မှာမနေဘူးငါပြောင်းမှာပြောင်းမှာအိုးငါလည်းမင်းရှိတဲ့ရက်တည်းကမှမနေဘူးငါလည်းပြောင်းမယ်ပြောင်းမော်ရှင်းလို့နေအောင်ပြောင်းရင်လေမင်းစီရဲ့စီးပွားရေးထိခိုက်မှာပေါ့လို့မပြောင်းကြပါနဲ့ရှင်းဘာလို့ပြောင်းလဲနေစီးပွားရေးထိခိုက်လားဟုတ်ပါတယ်ရှင်းရတယ်အဲ့ဒါဆိုစီးပွားရေးမထိခိုက်တဲ့နင်းနဲ့ပြောင်းမိမယ်ဘယ်လိုပြောင်းမလဲအခုငါလက်ရှိနေတဲ့အိမ်မှာတကောင်ထားလိုက်ဒီကောင်နေတဲ့အိမ်ကိုငါပြောင်းလိုက်မယ်ဒါပဲအဲ့ဆိုပြောင်းတဲ့တည်းဝဲပြီးကျင်းတတ်တယ်မတွေ့ရရံမဖြစ်တော့ဘူးလေဒါအမှန်တကယ်အတူတူပဲချလိုက်တာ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 အဲ့ဒါအတူတူပဲမနေဘူးဟုတ်တူလားတူရင်မနေဘူးသွားမှာပြောင်းမှာငါလည်းသွားမှာပြောင်းမှာပြောင်းမှာမပြောင်းကြပါနဲ့ရှင်မပြောင်းကြပါနဲ့ရှင်လို့နှစ်ယောက်စဉ်းစားလို့ရှင်ကျမရဲ့စီးပွားရေးတွေပြတ်ပါလိမ့်မယ်မပြောင်းမှာနဲ့လို့ခဏခဏတားပါနဲ့ရှင်အခုတော့ရှင်တို့ကပြောင်းမယ်ဆိုတော့အမှန်လေမိစီစီးပွားရေးပြတ်ပါပြီတော့
nee mulai dah uli ye, ti bahaya dah ni, baru ti mesau na le uli ya. Di ti ya, mu sah ti. Di mana ni lah, mak dah orang lepas ni mu juar ni pungli ni. Nasib mak mu sah ti ya, tetap ni sah ti ya tetap. Tak kuzi. Okay okay. Eh, yang tu lah rumah mu juar, itu mu sah ti ni lah. Lain lejar lejar, mu ada itu. Elan ni ti baik tu, di dalam ni bule xiao cha. ตาเว้ยบ่อูเลยอ่ะเลยเปียทีเป็นนีบูบูมวยอ่ะซ้อมลงอ่ะบ่ได้บดุก็เตียซ้อมมาบ่รู้เลยเมนูอ่ะเปียวไล่สิหลัวหลุเลุไล่สิแม่ก้ําแม่ปิสิสู่ดาตุเนี่ยเนี่ยตุสิเนี่ยก้ําเนี่ยอะต้องอยู่อ่ะกว่าฮ่าอูเลยอ่ะเลยเปียตะหลอกนีบูนี่เนี่ยมาทีดิแล้วลงป่าแห่ตาเนี่ยไม่ซ้อมไว้ล่ะอ่ะอะซีซั่นนี่จี้ดาหมอบอูเลยบะแย้มมาดาနိုင်เลยละขอเลยอ่ะอ๋อมาไอ้กาวนี่เด้อจิมาเนี่ย เมซี่มากระดงต้มเหมือนสุรุษีเต็นดงดาเนี่ยต้มมะล่ะกัดจี้เนี่ยต้มมะล่ะบรีดาเนี่ยต้มดีเด็บอย่างจริงซากะลาเนี่ยตะม้วยนี่ซวยหนึบเมกัดมาเปียวเนี่ยกัดมาเปียวเนี่ยโหบ่รู้เลยโหนี่ตึกก็เลยอู้ลูกซีเดนาเนี่ยเปียวดาบ่ดิรอบคลั้นลงยอกจี้ดิรอบเปี้ยแทนเนี่ยจิมาอู้เนี่ยอู้ยงบ่หลองมาหลอกเลยนะอู้ดิเอ้าเปียวดาเฮียไม่อยากบาดีลงวนเปียวนี่ดาดิอู้เนี่ยตู้เยขาวอ่ะอเยบยาอีดาอลันคันคันไล่เมตู้เ
लोग मा सारा तौका त्वारा लारा नीरा ठाईना बे मा मसु सी ने सने ने सोरा शी दे गीता मा रो सी ने वा सोरा शी दे मता हो दे ब्या बी लाउ रो लौबा उली ए दिमा उली ए नॉलेज दे अयान ओ नौ जा नी अग्रे ली बा रे लौ लाय ओ दिमा उली उली ए म्यामा आइडोल रे बा रे मची बुला बा ले आइटी ने पी पी बी रो โดเนมอเนเปียวนี่แหละหาวเปียวล่ะมะล่ะเปียวไล่ซ้ํามาอูลี่เออังเกยก็รอนูบาเวเปียวเย็บปาบูกว่าอเปียวขันยาเดคลีริเยอลุปัญญาคองพูนึ่งไล่ตุลุบ่เปียวเย็บปาบูกว่าติมาติมาติมาอูลี่ติมาอูลี่ติมาอูลี่อูลี่อ่ะไอ้เมมาไอรอโหดิละเวบันเนี่ยไอ้ลุจี้เจ๋คันน่ะแหละปวยเมอูลี่จิ้มบ่าแกบูลุล่ะย่อบ่าวဒီမှာမင်းတို့ကစာဖတ်စာဖတ်လို့ပြောရင်မင်္ဂလာဆောင်ဖိတ်စာနဲ့နာရီလောက်ပတ်တဲ့ကောင်းလေးကွာအေးဒီမှာစုကရေးတီးပြိုင်ပွဲဆိုတော့ကြားဘူးလားဟာကြားဘူးလားစုကရေးတီးတဲ့ဒီမှာကြားဘူးလားကြားဘူးတူလို့ရှိတယ်မင်း तू ပြောတယ်ရှိတယ်ဟာရှိတယ်လို့လည်းသိတယ်အဲ့ဒီမှာဦးလေးကျွန်တော်တခုတော့မေးပါဦးမယ်မေးပါဗျာအဲ့ဒီဆိုကရည်ဒီပြိုင်ပွဲမှာပထမဦးဆုံးပြိုင်ပွဲရဲ့ပထမဆူရသွားတဲ့လူကိုဦးတည်တည်လားအဲ့ဒါကွာမင်းကလေပြောလို့ပြောလို့အဲဘယ်လိုဆိုလဲကွာနေပါဟိုပါလေဒါလေဟိုပါလေညဦးဒီမင်းကြီးဦးစဘာကလေးဒီဘာကလေးဒီဘာကလေးအော်ဟိုဟိုဟွာဟွာအကော်ဒီယံကြောင့်ပြိုင်နေတယ်မှာမပါဘူးဦးလေးရဲ့လုံးဝဟောဟွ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 ာဘူကလေးတက်အောင်ဘူကလေးတက်အောင်တိုင်ထဲမှာပါတာဦးလေးရဲ့ကဲတော်ပါဦးလေးရဲ့ရှောက်ပြီလေဖောမလေးပါနဲ့မသိရင်မသိဘူးပေါ့ဟုတ်တယ်မလားကဲဒီမှာဦးလေးမြန်မာအိုင်ရောကိုလေကလေးရအစနော်တထေးပါမကြအကုန်သိတယ်ဦးလေးမိမပါသိတယ်နော်မြမအိုင်ရိုးရဲ့ကြီးကျယ်ခံစားမှုကိုဒေါ်အေးတောင်ကြီးလည်းသိတယ်ဗျာ။ဟေးအေးတောင်သိချင်သိမယ်ငါမသိဘူး။ဘသူတိမသိတိငါမသိဒါပဲပေါ့ဘူး။ဦးလေးဒီမေးမတော့တော့ဗလားပါဘူးဒီကောင်ခေါ်လို့လာဦးလေးခင်ရလို့လည်းတားပြီးနေတယ်ဒီလိုပဲရှောင်းမဟုတ်ဘူးလေ Thank you.
ไม่ได้ตองด้วยครับเนี่ยอ๋อจ้าอยู่ป่ะล่ะเอ้ยอ๋อไผ่ตองแล้วป่ะเอ้ยๆๆตะมี้ไปแล้วสิล่ะใช่เลยเอ้ยโอเคครับเอ็งได้จ้าเนาะเอ้ยลาแม่ลาเดี๋ยวล่ะจ้าจ้าไปกูบอกไว้ไอ้ตอง อ่ะอุกราโรวะวิสุอเปี่ยเนี่ยဆိုတော့အလူကန်ထွက်လာကြတာမလားကိုလာဆောင်တော်တော်ဒီပညာရှိပြီးသားပါပြီလေဗျာကိုလာဆောင်ဒီလိုအခုကျွန်တော်တို့ရက်ွက်ဓမ္မယုံလေးကဘက်စုံမုံမှန်ဖို့အတွက်ဖြစ်လာတယ်ဗျာအဲ့တော့လူအလာတော့လေကျွန်တော်တို့ကအလူကန်ထွက်လာတာပေါ့အဲ့ဒါဆိုကျွန်တော်တို့ခုတော့မေးချင်တယ်ဗျာဟုတ်ကဲ့ရက်ွက်ဓမ္မယုံကိုဘက်စုံမုံမှန်မယ်ဆိုတော့ ဓမ္မယုံလူကြီးတွေကိုဘက်စုံမုံမှန်ဖို့အစီအစဉ်ရှိဘူးအဲသူကတော့အောက်ပိုင်းနေရာမှာပေါ့ဟုတ်ကဲ့အုပ်ဘက်နဲ့ဒီကွဲနေလို့ပါပြည်ပြည်လို့လို့လည်းဗျာအဲ့တော့ကျွန်တော်လာမမေးနဲ့လေခင်ဗျားတို့ကိုယ့်ဘာသာကိုသိရမယ်ကိစ္စပေါ့မဟုတ်လေဒီမဟုတ်လေကျွန်တော်တို့ကအုပ်လေးကိုကုသလာပေးတာပါအကုသဖြစ်အောင်လို့မလုပ်ပါနဲ့ဘူးလေမလုပ်ပါနဲ့ นี่ตัวเองเม้งอ่ะกว่ายักกั่วแท้ตุนยากองไก่อะไรสุดาเนี่ยบ่มีเม็ดนี่พี่เนี่ยเม้งเป้มางากุตุสุดายะล่ะโอ้กุลาซองเอ้โหด่าดิโลชื่อบาดะครับเนี่ยอะคูเจนเราต้องยักกั่วตุยักกั่วตาอาลงอ่ะอดุรุณีมีตาสุดิผิดกုံยะไปเลยเอ้อยักกั่วเดมาตาเยนายะอะซะบ่ครับลูอัตตาลีนี่สิล่ะบีสุโลชิงเจนเราต้องหลูจี้นี่อ่ะอู้ซี้ไปต่อดิโลเป้ว้านหยาวญญาดาบะเป้ดีตัวบ่เปล่าดอกยักกั่วตุยักกั่วตาดิอาลงโอเค ဒီကိစ္စမှာဝိုင်းရံကြရမယ်ဒီသဘောလားဟုတ်ပါတယ်ခင်ဗျာဟုတ်ဆိုကျွန်တော်တို့ခုထပ်မေးခြင်းတယ်ဟုတ်ကဲ့မေးပါခင်ဗျာတို့ရက်ွက်လူကြီးတွေရောရက်ွက်သူရက်ွက်သားတွေပြောဘာလုပ်နေလဲလောက်စားအောင်ပြပြရှင်ပါလေဖူးခလန်လျှောက်ပြောနေတာလေအဲ့ဒါကတော့ကောင်းကောင်းပြောနေလို့ရှိဘူးတကယ်ကဲပြောပါအောင်ရှင်ဟုတ်ကြပါတယ်တော်လေးအဒီလိုပါပဲဦးလေးကဒီတော်မရောက်တောင်မရောက်စကားတွေပြောတတ်တယ်ဆိုတော့
ရုံအတွက်လေပြန်လဲပြုတ်ပြင်ဖို့အဲ့ဒါအလှူလာခံကြတာပါဗျာအဲ့ဒါတော်လေးတို့ကတတ်နိုင်တဲ့သူဆိုတော့တတ်နိုင်တဲ့အလျောက်ပေါ့တတ်နိုင်ရင်လည်းမဟုတ်ပါခွဲရက်ွက်တမာရုံဆိုတော့ဒီလိုပြမပေါ့ပါလို့ပါဗျာပါလို့ပါခင်ဗျာဘယ်တော့ကောလူရေမကန်းဘတော်မဆွေးကြပါငယ်လို့ကျွေးလန်းတော့မလဲဟာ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 ကောင်းလိုက်တာသာလူသားတွေအော်ဥပ္ပောဟိုတမိန်နဲ့စူပေးတော့လေစူပေးတော့လေအစ်ဒီတာပါတီတာဘောင်းပလန်မတော်တော့စူပေးတော့လေဟုတ်ပါတယ်ဟုတ်ပါတယ်ဟောင်းလက်ပွားပါလေကျမလှူစစ်လှူတဲ့နေရာကိုလှူတာကျမပုံပြုတ်ရမှာမဟုတ်တော့ဟောင်းလက်ပွားပါကျမဟာမဟုတ်ဘူးလေကွာရက်ကွက်တွေမှာကြက်တဲ့လူလိုက်ပြီလုံးဝကျော်ပြီ9000တောင်းတော့ပြီပေါ့ဟုတ်လားဆာရှင်ပါသိလို့လေကျမရက်ကွက်ထဲမှာအလူရှင်များဆင်းဆိုပြီးစိုင်းမထားမယ်အများဆုံးလူတွေအလူရှင်ရဲ့နံပါတ်အပေါ်ဆုံးကရေးတာရှင်တောင်းလေးတော်သိဘူးလားမင်းတို့အပေါ်မှာနေချင်ဟဲ့ဟာကျမဘယ်တော့မှအောက်ဆင်းမှုလို့လေရှင်မသိဘူးလားဟိဘယ်နဲ့အောက်ဆင်းသေးလဲဆင်းရမှာပေါ့ဘယ်နဲ့အောက်မဆင်းချင်လို့ရမှာလဲလေဒုက္ခပါတော့ပေါ့ကိုလားဆောင်ကျမကရက်ကွက်ဓမာယုံမှုလို့စေတနာရှိလို့လှူတာလေရှင်ကကျမစေတနာကိုလိုက်ပိတ်ပင်နေတာဟာရှင်ပိတ်တာဖြစ်ချင်တာဟုတ်ဒုက္ခဒီမှာစေတနာကိုပိတ်တာမဟုတ်ဘူးမင်းရဲ့ကြွားချင်ဝါချင်တဲ့စိတ်ကိုပိတ်တာနားလေလားကဲဒီမှာမော်နီတာတက်ခင်ဗျာဒီမှာခုလေးပြောမယ်ကွာဟုတ်ကဲ့ပြောပါမင်းတစ်ခါလေးရှင်းလိုက်ဟုတ်ကဲ့ငါတာငါတာအဲ့ဒါငါတာဘာလဲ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 ဘအကိုဈေးရှင်းတော့ကူဆဲပေးမယ်လေနော်အော်ရပါတယ်အာနာဆရာကြီးအာအာမနာပါနဲ့လလာရေတရက်ခွက်သားချင်းနေပဲဟုတ်လားအာနာလည်းကြမလို့ပါဘူးရတယ်နော်ကျေးဇူးပဲအိုးဖို့တနေ့ကအိမ်မှာအလူလာခံတော့ကလေကိုနေတော်တော်အဖေပြောဆိုလွန်လိုက်တာလလာအရန်အာနာပါပဲ
အဖေကအဲ့လိုပဲကိုနေတွေ့ဩရပါလေလက်လိုက်ရေဦးလေးကြောင့်ကိုနေတို့တိပြီးသားပါဘာမှအားနာစရာမလိုဘူးရတယ်ခွန့်လွတ်တယ်ခွန့်လွတ်တယ်ကိုနေတို့ကအာမနာနဲ့ဆိုပေမဲ့အဖေဘက်ကလွန်ထားတာဆိုတော့နေတော့မျက်နှာပူတာရပါလေလက်ဩဒါနဲ့အဖေနဲ့ကိုနေတို့နဲ့ကအမြဲအဲ့လိုမတည့်ကြလားဟင်ဩဘာလို့မတည့်ရမှာလဲလက်လိုက်တည့်တာဗောဟိုတည့်လွန်အောင်ကြီးလို့လေဟိုတယောက်နဲ့တယောက်မျက်နှာချင်းစိမ်တွေ့ရင်ねဟိုငြင်းကြခုံကြတဲ့သဘောပါမတည့်ဘူးဆိုအလကကောလာလာတယ်မယုံနဲ့နော်အာလက်လက်ဖြေလက်လက်ကိုပြောစရာရှိတယ်အာပြောလေကိုနေတို့ဟိုအကူပြောမဲ့စကားကလေဟိုအယံတန်မှုရှိတာလက်လိုက်အဲ့ဒါအခုလို့လမ်းမေးမှာပြောလို့ရှိရင်လေဟိုလမ်းမေးစကားဖြစ်သွားမှာဆိုလေကိုနေတို့ကဘလို့ပြောချင်လို့လဲမကြခင်ထလာတီးရမှာဒီမနီဘယ်လာလဲအိမ်လိုက်ရှာအမေအိမ်ကအကုန်လုံးသိရလားဟိုဟိုကနေသားစားလားအော်ဟိုကုန်ပြီပါဒီမှာထိုင်ကြပါဗျာအမေကိုယ်ရောက်လာဆိုကိုယ်အဝေးကြံစီရမယ်မကြဘီကတော့ဘူးသိချင်လားကိုလာမော်လားကိုတယောက်လားကိုလာညိုလားမတ်တင်ဆွေးလားမတ်တင်ညိုလားကြိတ်တယ်လူပြောကျွန်မအကိုရဲ့အိမ်ဝင်လိုက်ရှာနေပါဦးသူပြောတော့ဒီနားတက်ဝိုက်မှလို့ပြောတယ်ဟာအော်တော့ကိုအုံးတော့တဲ့ကိုလုံးဝမထဲနဲ့ဒီရောက်တော့မနာမည်ကိုစုံစမ်းကြည့်လိုက် GALAIANG Google Dane ဆိုတာကိုကြီးပဲဟုတ်ပါဟာ GALAIANG Google Dane လေ Google App ပါလေ။ဟော Google ဆိုအဖုန်းစပိတ်တယ်။ဟုတ်ပါ။ဟို Facebook ထဲမှာလေ G ဆိုတဲ့အခရာကြီးတွေ့တယ်မလား။အဲ့ဟိုနှိပ်လိုက်တာနဲ့သူများတဲ့အဲ့ဟိုလက်ကြည့်ရမလား။ကြည့်စရာမလိုဘူးဒီမှာ Mamoni 100 Git 100သာတိရတရ။ဟာဟာဟုတ်ပါအဲ့ဒါမနေ့ထင်ရအောင်ထင်ရအောင်။ဒိန်ဒိန်ရောက်ကိုင်းတော့ပဲလေ။ဟိုင်းနမေဝါအဲ့တော့ညီမကြီးလိုချင်တာကိုပြောဟာဘာဘလို့တွေ့ချင်တာလဲတွေ့ချင်တဲ့သူကိုပြောဘလို့တွေ့ချင်တာပေါ်ရလားဟာပေါ်တော့ဘောကိုကြီးပေါ်မှာအပေါ်ဆုံးကပတ်စံသူ့ထက်ထက်ပေါ်တာဗာလည်းသိလားတချင်းတချင်းရေးစရာလားတင်းရေးလေဩဂျီရီယာယန်ကြီးဂူကဒိန်းဆိုတာတင်းရေးစရာဟုတ်ပါပြီဘလို့တွေ့ချင်ပြောကျွန်မအကုန်ကိုခင်လိုက်တိလို့လားမခင်လိုက်ဟုတ်ကဲ့ဟုတ်ကျမကိုအကူဝမ်းခွဲကိုခင်လိုက်ကိုရင်တိလားဟုတ်ကဲ့ဘာဖြစ်လို့လဲဘာဖြစ်လို့လဲသမီးပါအောင်လို့နော်ဟုတ်တိရတိရခင်လိုက်ခင်လိုက်ဆိုတာလေကိုဤတည်းရဲ့ချက်ဆုံးတဲ့လေကြီးကိုဤတည်းမနေ့က3:45နာရီမှာခြေကားတိုက်ပြီးတည်သွားပြီ။ဆက်ဆက်ရရေမဖြစ်နိုင်တာကျမနဲ့ဒီမနေ့တင်ဖုန်းပြောခဲ့သေးဟာ။အော်မာဝါလို့ဒီမနေ့ဆိုရင်3:45နာရီမှာခြေကားတိုက်ပြီးတည်သွားရဲ။မင်းရပါလေငါ့ကိုရောက်နေပြီ။ခြေဆုံးတဲ့ခြေခေလာရဲ့။တက်ပြီးဒီမှာရှောင်းအောင်လေ။ဟာလာရလာမလီလာသားလာသားအမလေးဒီမသားအိမ်ကိုဘာလာလုပ်နေတာလဲဖဲလာရိုက်တာပေါ့ကွာမင်းနိုင်လားနိုင်လားဟောမဟုတ်ဘူးမလာရမလားငါ့မှာဖဲရိုက်ကြလားကွာမင်းမိုင်းလိုက်လားဟုတ်မဟုတ်ဘူးကိုကြီးတမရကိုကြီးအိမ်ကိုလိုက်ရှာအာသူကရှာပေးမဲ့ဆိုပြီးခေါ်လာအိုးရှာစရာမလိုဘူးငါညီမရေအေးရတီကောင်းရေးအိဟဲ့မင်းကငါ့အိမ်ကိုမပြောနဲ့ငါ့မှာမင်းကိုဘာကြီးစက်ခေါ်လာလဲအိုး तू ကဘယ်သွားနေမှာမသိလို့ပါကွာအနေမင်းငါနဲ့မင်းနေချင်လားဆိုပြီးတော့ငါ့အိမ်ကိုခေါ်လာတာပါရောက်ပါလေမရောက်ပါလေဘာရောက်ပါလေတော်တော်တော်ငါညီမနော်ဒီပါခဲမင်းညီမလည်းချစ်စရာလေးမဟုတ်ဘူး။အမနွားပါးစက်ကပတ်တလားတယ်ထွက်လို့မင်းကငါ့ကိုနွားပါးစက်ကပတ်တလားတယ်ထွက်တယ်လို့ပြောအောင်မင်းရောချောင်းဆိုးတာတော့ကြီးမှန်လို့လားအတန်ငါညီမပါဟောတော့ကိုကြီးတို့ရဲ့ညီမလေးခုမှရောက်တဲ့ဟာနားချင်ဘူးဟဲ့နားချင်ပြီလားနားချင်ပါဟာဟဲ့ကောကြောင့်မင်းလုံးမလားနားချင်လို့ဆိုသူအိတ်ချင်ငါ့အိမ်မှာနားမှာငါ့အိမ်မှာနားမှာအပြီးရောဟဲ့ကဲလေနေချက်လို့ရေခေါ်ပေါ်လိုက်ကြည့်မို့ပုံမကြီးချင်တယ်ဟောပေါ်လေตู่รองละเพศันยีนวยตองตองเนี่ยแหละกองอ่ะเมียจะจะไว้โคซาอ่ะโคซาเมียก็มาไหนมาอะดาเวงาหลูจินน่ะอะดาเวเมียตู่รองกองโซก็แล้วอะดาเมียญูดาเมียญูดาตู่รองกองหึมาเลยจีนญูไล่ตาจีนญูไล่ตาตู่รองกองเนี่ยเมียตู่รองกองอยู่หรอล่ะหมดบิงโกเมียตู่รองกองสิทธิ์เลยส่วนเจ๋งล่ะหึเจ๋งแล้วกว่าเอ๊ะอะสุเจ๋งนะ
ကျွန်တော်ဒီသူတော်ကောင်းမဟုတ်ပဲသူတော်ကောင်းလို့ပြောမိမိုးချိုးပြစ်ပါစေလို့ချိန်လိုက်ချက်လာဟုတ်တယ်ဆယ်ဟုတ်တယ်ဆွဲလုံးဆက်မရှိဘူးချိန်လေးချိန်မချိန်မချိန်မို့လုံးဆက်အဲချိန်တော်တော်လုံးဆက်တယ်တနာယူသေးတယ်ဟာကျွန်တော်ဒီသူတော်ကောင်းမဟုတ်ပဲသူတော်ကောင်းလို့ပြောမိပါကမိုးချိုးပြစ်ပါစေခရားဟေးပြစ်ပြီဟာသူတော်ကောင်းตุ้มิชิมลาซะผู้อลาดูเบยอ่ะซาตุ้มิน่ะไม่ติดอยู่นี่มายิดถ่าเลยพัดจีบอ่ะค่ะตุ้อูซีมูอืมตะแม่ชาผุยคัดแอ้ยิยงมีบาวุฒิยาจีบุญยีฐานะเอ้บาดิแลตุ้มิอ่ะตุ้มิน่ะไม่ติดอยู่ดิเท่มาบาอ่ะตัดผัดอ่ะเว้ยซะซะอาจารย์อ่ะอืมအိမ်တော်ဦးစီးရာသူရှောက်ထားခြင်းကိစ္စဟဲ့တင်းဟာဟုတ်မှဟုတ်ပြီလားမလားငါငါဖတ်တော့ဗါတဲ့အိမ်တော်ဦးစီးရှောက်ထားခြင်းကိစ္စကျွန်တော်မောင်နီတမပုံနေအမှတ်ခုနှစ်တခါနာနိုင်3/3/8/3တိလက်ဆက်တတော်နီတလက်ချက်ကိုထင်တော့ထင်ပါတယ်ဒီចောင်းတောင်းတောင်းစာကိုရေးကြတဲ့ဒင်းလက်ချက်ပဲလို့ဗါတဲ့မလလဆင်တီဆောင်မိအိမ်တော်တွင်အိနောင်ဦးစီးတာဝင်ကိုထားဆောင်လိုပါသဖြင့်အဲဦးလာဆောင်ဦးစီးမူသမက်ရှာဖွေခအရေးယုံမိဘဟုတ်တရားခြေပုံရေးဌာနသို့အထူးလေးစားစွာရှက်ထားအပ်ပါသည်ဒီတမေအဲ့ဘာအဓိပ္ပာယ်လဲဟဲ့ဘာအဓိပ္ပာယ်လဲမသိဘူးလားဒါညီကိုကြိုက်လို့ယူချင်ပါတယ်လို့ရှောက်လာတင်တဲ့စာလေတကယ်လားမေတကယ်မို့လို့ညီအခုဖတ်နေရတာပေါ့ကြီးအိုးကိုညတကအဲ့လိုရှောက်လာတဲ့တော့တမီးကဘယ်လိုလုပ်မလဲ။ညီကဘာလုပ်ချင်သေးလို့လဲလှလှစင်။အလုတ်ခတ်အပ်ပါတယ်ဆိုတဲ့အကြောင်းသူ့အိမ်ဒီကိုယ်တိုင်ကိုရသွားပြောချင်သေးလို့လား။ဒီမှာလှလှစင်ညီရှိမအမေတယောက်လုံးနမူနာရှိတယ်နော်။ငါတော့မှခတ်ကြောင်ကြောင်ခတ်ပြောင်ပြောင်ယောက်ျားချက်ကိုယူမိလို့အခုချိန်ဒီငါခေါက်တောက်တောက်ဖြစ်နေတာသက်လား။ညီငါဒုက္ခတွေကိုကြည်ပြီးသင်ခန်းစာယူဒါပဲပြောချင်တယ်။လူဆိုတဲ့အမျိုးကလည်းတော်တော်ကြွားကြတဲ့လူကွာ။ဘိုက်စားလို့မုံဝင်စားမယ်ဆိုတက်ဆက်ကိုမပြောလိုက်ကြဘူး။ဟုတ်ပါဆယ်။စပင်လေးများရှိလာလို့စပင်ညက်ရလို့လည်းဟေးလို့တက်ဆက်ကိုမပြောလိုက်ကြတယ်ကွာ။ဟုတ်ပါဟုတ်ပါဆယ်။ဘာကြ။ဆရာလိုဆန်ရှင်တော်အဲ့လိုကြီးနေ။ကျွန်တော်ပြင်သာပြင်ကောင်းမျိုးပို့ပြီးတိုင်ပတ်တော့ဆရာ။ဟာ။ဘင်းကိုပြန်ကြိုးရီ။ဟာ။ဆရာဗျာ။ဒီပေါ့ပြင်ကလာ။ဟာ။ကဲလား။ကဲလား။ဒီကောင်လေးဟင်ကျွန်တော်ကစော်လေးနဲ့ချိန်ထားလို့အိမ်မှာမှန်မရှိလို့မှန်ဝင်လာပြီးတာ။ဟော။ဟုတ်ကဲ့လဲမောင်ကျွန်တော်ဖိုင်းမယ်ဆောက်လေခဏလေးပါခဏလေးပါရတယ်ခဏလေးပါဗျာဖိုင်းပါခဏလေးပဲခဏလေးပါခိုင်းပါဟာမကြဘူးခိုင်းပါဗျာမကြဘူးမကြဘူးလဲသွားကြပါမယ်ခဏပဲနော်ကဲပါဗျာလက်ဆောင်လက်အရာပြေုံလေးပါနော်မကြဘူးနော်ဒီတော့မသိမကြဘူးသိမကြဘူးမသိမကြဘူးရတယ်ဟိုကလေဒါနဲ့ငါပတ်စံမပါဘူးနော်ဩဒုက္ခပင်ရတယ်ရတယ်နောက်မပေးနောက်မပေးလက်အရာပြေုံလုံလုံသွားပါဝါကျေးဇူးတင်တယ်ကွာအဲတကယ်တော့စပင်ညက်တယ်ဆိုတာအမှုပညာတစ်မျိုးပဲကွာဟုတ်လားအေးဟုတ်တာပါအဲတကယ်တော့ဒီစပင်းညက်ဆရာဆိုတာဘာနဲ့အလားတန်တူတယ်လဲဆိုတော့ပပူးဆရာတယောက်နဲ့အလားတန်အတူတူပဲဟုတ်ပါတော့ပပူးဆရာတယောက်ကလူလူချင်းနဲ့ပပူးရုပ်လူရုပ်အသက်ဝင်လာဖို့ဆိုတယ်လားတော့ဘောင်းကတည်းရတယ်တရားဘောင်းကတော့သူကြည့်ရတယ်အဲပြီးတော့မှသူစိတ်ထဲပြီးထူလာအော်အဥ်ပါကွာဟွာပေါ့ဟိုနတ်သမီးရုပ်ကိုထူမယ်ဆိုလို့ရှိရင်ဘလူးရုပ်ကိုထူတယ်လို့မျိုးစိတ်ခက်ခက်တန်တန်နဲ့ထူလို့ပြရအောင်အာတော်တော်လေးလာတာကတိမ်မွေးအောင်ထားပြီးမှထူလို့ရတာအဲ့ဒါမှလာမှာအဲတော်တော်လေးလာထားတာနတ်သမီးရုပ်ကိုထူတဲ့အချိန်မှာအားအရန်စိတ်လို့ပြရဒါပေါ့အဲအားလေးကိုအရန်စိတ်လို့မရဘူးအားစိတ်လိုက်ကြမ်းသွားကြမ်းသွားသူစိတ်ထားကိုနူးမြန်ပြီးတော့အားကိုလည်းပေါ့ပေါ်လေးဖိဖိလေးအဲ့လိုမျိုးလေးအဲ့ဒါအဲ့တော့ဒါမှကိုလိုချင်တဲ့အကောက်ကြောင်းတွေဖြစ်ပြီးတော့နတ်သမီးကအသက်ဝင်လာမှာဟုတ်တယ်မလားမေးဘောင်းနဲ့ကောင်းဝင်လာဖို့အရေးကြီးဟုတ်တယ်ဆရာနတ်သမီးလေးကွာနတ်သမီးလေးဒီလိုဟုတ်ဟုတ်ไล่ไปไล่ไปโดนโกรธแต่เปียกกัดไล่กว่า
น่าน่าล่ะอยู่ก็มิ้นมิ้นผิดแล้วล่ะน่าอแผ่ทั้งหมดน่าล่ะมิ้นบ่เอาเกยไปเอาแล้วอย่าล่ะเด้อเฮ้ยไปเนี่ยไปเลยงาเข้าไปสิอเมียนล้ําไปขึ้นมาล่ะเกยไปเยอะกว่าฮ่าๆๆๆล่ะล่ะล่ะเอ้าล่ะอ๋อล่ะกูใส่กล่องเนี่ยล่ะล่ะกูนี่ตุ๊จี้อ่ะเลยห้ามแล้วไม่ติดเลย เอ้ยไอ้หนาวซี่ชอกละเต็นๆเลยพาเลยเนี่ยจ้องๆๆอ๋อนั่นล่ะเลยอะล่ะจ้องๆๆไม่รู้ป่าวนั่นล่ะเลยโหสาเปผู้ตุ๊ดะจ่วยว่าบาเลยสรุปอูเลโหสาระดันปีเดนั้นเนี่ยชอกละเต็นไล่ตาโหนึกเตียสาตะลงเสร็จเลยสกาเลยชื่อเหรอล่ะนึกเตียแล้วไม่ติดสาตะลงแล้วไม่ติดอเมยก็เลยไอ้สาวผัดไปอ่ะดอตาเลยถั่วตาถั่วตาซะดอเต้ล่ะบ่อภิญชิณีโหลไอ้เฉยมาอ๋อถ้าสรุปอภิไม่ถั่วติดอยู่บ่อภิญชิณีโหลก็เลย
Di mana kau ni dok? Alah alah kau le, alah alah le. Miba tu bawa tu yang ni lekam aku. Miba tu bawa macam tu soi na. Alah sekarang jaya soi. Lekam lekam aku. Hah? Alah tu alah alah biar kau bawa. Tapi kau macam jual kau si dia, bukan lah? Kau ini lah si dia. Tapi macam ni apa dia? Kau ni tu dah lu, saya yang pergi yang dulu ni, cumi lu si. Tu lu betul betul kau cakap cakap dah lima ni. Kau ni tu nak pergi ni, aduh tu ber. Ha? Oh? Di sebelah masih ada mie kuah ni, mana pergi ni ada tu? Biar tu nama. Ha? Uli? Hahaha, negara Uli. Apa lu lewat yang milih ni saja ni? Mereka Uli, kerana di sana ada kaum lalu miji lah, wenam lu. Kau gugur mata bu. Okey lah. Ni kau lu di mana ini? Bu, ni mungkin ini mah sahun jauh negu ini mah bu. Wah, milih apa Uli sahmi? Aduh, lalu mah Uli Uli ha. Uli ni mah dua raja Uli, jadi mah perintahnya sekarang tanggung tapi udah. ป้าไม่ได้ตั้งวันตาจัวร์อะไรเลยว้าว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 
ฮาวเลยไปจ๋าไม่เล่นแล้วมันน่ะสิบาดเอ้อกูเนี่ยป่ารู้สิเดวันนี้มะกุยเนี่ยแช่เนี่ยไฟเนี่ยไฟเนี่ยแฮกอ่ะเอาหลัวป่วยนี่ไม่จีบูเพญเจ้าเนี่ยเชลซีมาป่ายังบ่าป่วยมาไม่จีบูโหเนี่ยเชลซีแฟนมั้ยอ่ะกองเนี่ยอูลีตะบ้าไม่ออกเชลซีไม่ใช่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 ไ
င်းတဲ့လူတွေလှုပ်တာတရေကြမှာလက်တက်စံအောင်ပဲလက်တက်အမို့လက်ရည်စံအောင်ပဲဩလေးဘွားပြစ်တာကြာလေလားအင်္ဂယ်ကျွန်တော်တို့လူအိုက်တူမီနဲ့လူတွေမှချက်ထိုးလို့ရတာဟမ်ချက်ကိုလုံးနဲ့ထိုးရတာလားမင်းနဲ့ဘာမှမဆိုင်ဘူးငါတကြံသတိရွာလို့ဩတကြံလက်ဝေးလူတွေသတိရနော်အေးကျွန်တော်ဘာဖြစ်လို့အိုက်တူမီနဲ့ချက်ထိုးတယ်လဲဆိုတော့ကျွန်တော်တီးစစ်။ဩတချင်းတွေပါရေးတယ်။ဟုတ်တာဗော။ကျွန်တော်တို့ရေးတဲ့တချင်းလေးတွေကဒါအိုက်ကျူမြင့်တဲ့လူမှရေးလို့ရတာ။ဩဟုတ်တယ်။အိုက်ကျူနိုင်တဲ့လူကြတော့ကျွန်တော်တို့ရေးပြီးသားတချင်းကိုအောက်ကနေလိုက်တီးရတာလေ။ကျွန်တော်တို့ကောင်မျိုးတွေပါ။ဟုတ်ဗျာ။နောင်ဘူးနောင်ဟာပြောင်းမှန်လိုက်။ငါမစော်ကားနဲ့ငါလည်းရောမစော်ကားနဲ့။ဟုတ်ပါတော့လေ။မင်းကစိုက်နေလား။ပတ်ရလားဒီလား။ပမာတီလာနဲ့တီလာဟာနဲ့တီလို့ရတော့ကွာတီလို့ရတော့ကွာနဲ့ရုံးနဲ့စီလို့ဒုံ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 လို့တီလို့ရတယ်ခဏခဏပြောနေတာမပြေကြောက်ဟုတ်ပါဟာဟာဆရာကြီးဆရာကြီးပါလားဆရာကြီးအေးကွာဆရာကြီးနေကောင်းပါရဲ့နော်နေကောင်းပါနေကွာဆရာကြီးမတွေ့တော့ကြာပြီဆရာကြီးရေးမတွေ့ဆိုဆရာလေးအပြင်တိတ်မထွက်ပြဘူးဟာဘူးတော့မလဲဟိုငါတပည့်ဘူးစပင်းနေနေရှိတာတတိယလားဆရာကြီးရဲ့ကျွန်တော်တို့လည်းဟိုကုဘောကိုရုံးကန်နေရတာဆိုတော့ဟိုဆရာကြီးကိုတီးတီးတက်တက်လာပြီးမကတော့ဖြစ်ဘူးဆရာကြီးခုနကပါတော့ဆရာကြီးနားလည်ပါတယ်ကွာတို့ဆရာဆံမတွေဆိုတာကစေတနာရေးဝါဒနာရေးအနှစ်နာရေးနာသုံးနာကိုအခြေပြုပြီးတော့မင်းတို့လူကလေးတွေ
ไอ้ยังหนูปุ้งด้วยนะก็จะระบุละโอ้โหเราเสียเย่ติดหงาบ่โอ้จนเราว่าเลยเสียเย่ตัวเนส่งมาหมู่เลยจ้าที่เฉยดีอยู่จีบยังนะแกยังเลยเป็นยังไงนะเอออ๋อเสียเย่เออเสียเย่เลยจนเราเหนื่อยแล้วมาสาดเย่เจ้าหน้าดีอยู่ใช่ผู้ชายนี่มันมีเหรอฮะเป็นไอ้โดว่าไอ้มอมมี่ด้วยเอดูเสียอะไรอ่ะนี่อัตแต่จีลาเลยๆไงๆโดว่าตะเผ่ดิเจ้านี่ด้วยเนี่ยปิติดิผิดเลยกว่าอ๋อปิติดาผิดตัวเหรอผิดดอกเสียซาปิติซาสิเอ้ใช่นี่ยังมีบาดเจ็บอีกนี่ยังมีบาดเจ็บมองดีจ้ะขะยะดีเบ็ดจะช่างใจนี่เลยฮะลาเมเราจะไปมาจะไปล่ะจนว่าดิเบ็ดโอ้ด่าขันซ้าเลยอ่ะเสียยิ้มไม่รู้จะขันซ้าไปเตชะแยกไปเนี่ยล่ะไปล่ะนี่นะเราตะเผ็ดดูตะเผ็ดจริงๆตลอดกูจี้อ่ะซูนี่ล่ะเว้ยกว่าหาลามาบ่เสียยิ้มเย็บไปแล้วเสียยิ้มเสียยิ้มอืม6ด้านนี่ตรงอ่ะดิตอกอยู่ควยในกิจการเนี่ยปะทะพี่รอเสียยิ้มจนเราแยกแก่ล่ะเสียยิ้มมาดิล่ะเสียยิ้มเออนี่เป็นอยู่ล่ะกว่าကျွန်တော်တော့ချင်းချင်းဆက်ဆက်ရေးကိုမှတ်မိတယ်ဆရာကြီး။တောက်ယူခွဲတာကျွန်တော်မဟုတ်ပါဘူးလို့ဆရာကြီးကအတန်တန်ပြောနေတဲ့ကြားကြီးဆရာကြီးကကျွန်တော်ရိုက်ခဲ့တာလေ။ဟင်?ဟုတ်တယ်နော်ဆရာကြီး။ဟင်။ဟာ။ကျွတ်။ဆရာ။ဒီဘက်ရှမ်းမှု။ပြတ်ပါတော့ကွာ။အော်လာမှာပေါ့ဆရာကြီး။ဖြည်းဖြည်းပေါ့။လာမယ်နော်။ဟာ။ဟေး။မုန်းစိတ်မွေးတော့တော်တော်ရှိသေးပြီပဲ။ကျွန်တော်ရှင်းပေးမယ်။လှသွားစီရမယ်ဆရာကြီး။လှသွားစီရမယ်။ရှင်းပေးမယ်။ပြောင်းသွားအောင်ကျွန်တော်ရှင်းပြမယ်။ရပြီ။ရပြီ။ခုနကနေတော့ကဆရာကြီးကျွန်တော်ကိုကောင်းမလေးတွေရှင်းမှာဖင်လှန်ပြီးတော့ရိုက်ခဲ့တဲ့ဆရာကြီးမှတ်မိရဲ့လား။မှတ်မိရဲ့ကွာ။၃ချက်တော့ဆရာကြီးချိန်လုံးနဲ့၃ချက်ရိုက်ခဲ့တာ။အင်းမကွာ။เอาซุ่มเจ็ดตดนาเลยนะเสี่ยไอ้กูบ่รู้เลยอ๋อไม่บ่าวจนน้ําแข็งมวยยัดไปนะไปอ่ะครับครับเอาดิดิฉันเนบูซ้อมที่ไหนล่ะกูมามาไปดาจี้จิมาวะเนี่ยนะอ้าวเลยเอ้ยยาวสงบอบินนี่เนี่ยซาวดิเนี่ยบาดิเนี่ยหล่มไม่รู้เลยอุ๊ดิเนี่ยมาจี้ดิฮ่าๆนายงานหลอทะชิ้นอติกูยีတော့ฮะเลซาเลยอุ๊ลิยาอุ๊ลิเนี่ยอตวยขออเหมี่ยวเมียจี้มุดิโอมะเลซาบ่ไม่ตินนี่เนาะอูยาพี่มางารุเนี่ยเหรอทะชิ้นนี่ห้องเลยดิ1948คุณนี่เตยอ่ะสรุปโตบีบ่นายงานตะกาเนี่ยอมีคิดติสนิทติเปียงแล้วจิ่งตันบีสรุปနိုင်ငံတော်တချင်းတည်းလည်းပြောင်းရတော့မယ်ဒီမှာအဲ့ဒါကြောင့်အပီပြင်းရေးလည်းအထုတ်ပြီးရေးတာလားဟောဦးလေးတချင်းတော်လေးထုံလွင်လိုက်လို့ပါလေဦးလေးဆယ်လီပြစ်ပြီဆယ်လီတွေဆယ်လီတွေ၁၁လီတွေမလိုပါဘူးမင်းလည်းနိုင်ငံသားငါလည်းနိုင်ငံသားကိုယ်တိုင်းပြည်အတွက်နိုင်ငံသားတယောက်နေနဲ့တာဝန်ကြီးရမှာပေါ့တော်ဦးလေးဟာဟဲ့ဒီတရမင်းသားနိုင်ငံတော်တချင်းကိုရေးရမယ်ဆိုမင်းဘယ်လိုပုံစံမျိုးနဲ့ရေးမလဲ။ဟင်?အေးလေမင်းကလူငယ်ပြီးပြီးစာဖတ်အားကောင်းနေဆိုမင်းဘယ်လိုရေးမလဲမင်း။ဒီအားလုံးကအစ်စ်ပြောင်းနေတာမလား။အေးလေ။တိတ်ချွေချူးစဉ်းစားတာမလိုပါဘူး။အားဒါမှတစ်ခုတော့ရှိတယ်။ဒီအစ်စ်တစ်ခုဖြစ်ဖို့အတွက်အတွေးအခေါ်အဟောင်းဥက္ကုနဲ့ကနေပြန်ကလေးရောက်လာတယ်လို့ပြော။မှန်တယ်။မှန်တယ်။ဟုတ်မှန်။နိုင်ငံတော်အစ်စ်အတွက်အားအင်အစ်စ်တွေဖြစ်ထွန်းဖို့နော်။ဒီနေရာတော့တချင်းအစ်စ်ရဲ့ပုံစံကလူငယ်တွေအကြိုက်กว่าရပ်ပုံစံဖြစ်တင်တယ်မှန်တယ်ဗျာမှန်တယ်ဗျာဟဲ့ကောင်ဒီတို့နိုင်ငံတော်တချင်းကိုဒီကလေးကဝရပ်နဲ့ရေးစရာလားกว่าဟမ်ဟာနိုင်ငံတော်အစ်စ်အတွက်လူငယ်တွေကိုအားကိုးရမှာစို့
လူငယ်တွေကိုအားကိုးရမှန်းနေလေအဲ့ဒီ rap ကိုတော့လက်မခံဘူးလူငယ်တွေနားရရဖို့ rap ကိုလက်မခံလို့မရဘူးဒါလည်းမှန်ပါဗျာဒါလည်းမှန်ခေကောမင်းဘယ်ဘက်ကလဲဟိုဘက်လိုက်လိုက်ဒီဘက်လိုက်လိုက်ကူလေးပြောလည်းမှန်တယ်သူပြောလည်းမှန်တယ်ဒီလက်ကောက်ဖုံးလိုက်ရလို့ကွာဒီမှာနိုင်ငံလောသချင်းတွေ rap ဆိုတာကိုငါလုံးဝလက်မခံနိုင်ဟာလူငယ်တွေကိုအားကိုး rap ကိုလက်ခံရမယ်လက်ခံလို့မရဘူးလက်မခံနိုင်ဘူးကွာဟာမခံလို့မရဘူးခေကောလက်မခံဘူးကွာခံရမယ်ဘာလို့ခံလဲလူငယ်တွေကိုအားကိုးခံရမယ်မခံဘူးခံရမယ်ခံလို့ပြောတယ်ခံလို့ပြောတယ်မတွေ့ရလို့လွမ်းရတဲ့လွမ်းအခုတွေ့ရပြန်တော့လေမပြေပါလားလက်လိုက်တွားပါအပူတွေဟင်တကယ်ပြောတာလားလက်လိုက်လက်လာနဲ့အခုတွေ့ရလို့အရန်ကြည်နူးရပါမယ်မတွေ့ရတော့ရင်ဆိုတဲ့တွေ့ရလေပြန်ပြီးပူပန်လာပြန်ရောလက်လိုက်ဟိုလက်လာရောအဲ့လိုမခံစားဘူးလားလက်လာတော့နှစ်ခုပဲတည်ဟင်နှစ်ခုအိုဘာလဲလက်လာတခုကချစ်တခုကတဲကိုနေတကချစ်တဲဆိုရယ်တည်ရှင့်အမလေးဒီပချက်ကလေးကတော်တော်ကြားရတတ်နေဟာလာချစ်လိုက်တာဟဲ့မင်းတို့မင်းဒီနေရာနဲ့ခုတည်းချောက်သွားပေါ့အိုလေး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 မှာကျွန်တော်အဲ့လိုမောင်းထုတ်ဖို့အခွင့်အရေးမရှိဘူးနဲ့တူလေကျွန်တော်မိကောင်းဖားကသားသမီးတယောက်ပါမင်းကမိကောင်းဖားကသားသမီးဆိုတော့ငါကအလေးနဲ့တော့အုတ်ချားမြတ်ပေါက်လို့ဆိုချင်တာလားအော်အဲ့လိုမဟုတ်ပါဘူးအော်ကျွန်တော်ကဟိုတီတီတက်တက်လေအလုံနဲ့အကိန်းနဲ့အိမ်နဲ့ရနေပြီအဲ့ဒါဦးလေးကိုသိစေချင်တာပါဦးလေးငါသမီးလေးကိုငါကချစ်လွန်လွန်လို့ဖူးဖူးပုတ်ထားတာနားလေလားကျွန်တော်လည်းဖူးမှုမှာပေါ့ဦးလေးရဲ့ဟာဟုတ်လေကျွန်တော်လည်းချစ်လွန်လွန်ဖူးမှုမှာပေါ့ကျွန်တော်အိမ်ငွေးလို့သဘောထားမှာပါဘာမှပူမနေနဲ့ဟဲ့ကောင်ငါသမီးသာဘော်လုံးကွင်းဆိုရင်လေမင်းလိုကောင်မျိုးကွင်းထဲတော့ပေးမဝင်ဘူးကွင်းထဲဝင်ဖို့နေနေတာသာမြတ်တောင်ပေးမရဘူးအဲ့ဒါသိအောင်ပါဖေကလည်းဘာလို့ရှောက်ပြောနေရလဲ။ကျွန်တော်တို့မဦးလေးပါတော့။ဆုံးမကြီးဦးလေးသမီးကိုပဲဦးလေးဆုံးမပါ။ကျွန်တော်ကိုကျုံးမြင့်ဆိုးတွေလာလာမပြောနဲ့နော်။အမေပြောတော့ပါစီလေကွာ။မင်းကရာရာစစလူကဖြစ်အနုစားကျင်တော့တူတဲ့။ဟုတ်။ဦးလေးကရောပါတော့။မပိလေပေါ်ရောက်နေတယ်မြောက်ကြနေရတယ်။ဆက်သူကိုခါလို့ငြိမ်ကုန်မနေဘူး။ဟဲ့ကောင်မင်းကလည်းညားလာပြီနော်။ငါသမီးရှိမှမဟုတ်လို့လက်ကပါတော့မယ်။မပြောပါနဲ့ဖေကတောင်းမှမပြောပါနဲ့။ဒီမေဒီမဟဲ့ကောင်ပါလေ။မပိမချင်းမလား။သမီးตูเนี่ยเผยเนี่ยดีบัวมาบะด้อมาผิดมาหมอบูกระจ้าเนี่ยอตุยาโลเว้ยหึฮะอูเล่ตะเกียจ้ะเนาะหวานตอกไล่กะอูเล่เออหวานตอกไล่กะตะเกียงว่าจ๋าเว้ยฮะๆๆมาผิดตัวละเมียบากิซาวนตาฮะตะจ้าเนี่ยอตุยาซัวยกขมันเนี่ยตะแม่ลิไอ้เหรออูเล่อ่ะเจ้าอูเล่ตะมีเนี่ยตะบ้องดูไล่ดิบ่อูเล่ตะตะแม่ดอกไล่บ่เอาดิบล่ะฮะใส่จ๋าบ่อูเล่ตะมีโหลตาแม่แม่บะยาแม่แม่ป้องมาเนาะใส่กะเจียวเลยแค่เลยบ่ล่ะตีบ่ကွီတူဟာလေဘာမှန်းကိုမသိဘူးသူများအိမ်မက်ထဲရောတာကိုလိုနီလောက်ပြီးရောက်လာသေးတယ်ဟွန်းကွီငါအဲ့ဒီဆောင်မကြွန်းကျင်တော့မင်းလည်းသိရတာနဲ့မင်းကအောက်ဖို့ပဲငါ့ကိုသိပြီးပါတကယ်တော့တကယ်တကယ်လုံးမှာနော်တကယ်ပါမင်းခိုင်းရတဲ့ငါလုံးကမာလေးရှိတယ်ကမာလေးရှိရအောင်မတ်တက်သွားရရှင်းတဲ့တဲ့မှာရရမှာနော်ကမာလေးကိုရှင်းတဲ့တဲ့ရက်ပြီးသွားရင်ငါဘာလုပ်ရမလဲလက်ကလေးကိုဖတ်လို့စက်ဆိုပက်ကဲဟေးလည်းလေးဖြတ်ဟမ်အရင်မကလေးကငါလေးကိုအင်းအဲ့လိုလေးပြတာအဲ့ဒီလိုပြီးဘယ်လိုတက်လို့ရဒီပက်လက်ကကအဲ့ဟုတ်ပြီဒီပက်လက်ကပါလေးကိုအလိုလေးကွာလေးအဲ့လိုဟက်တာပြီးလေပြီးဒီပြောင်းပဲစကလုံးလေးရှိသေးတယ်အချင်းချင်းရင်းနှာခေါင်းလေးကိုနှာခေါင်းလေးကိုပါပြီးမှတွေးလိုက်စမ်းပါကွာကိုပါပြီးမှတွေးလိုက်စမ်းပါကွာအဲ့လိုကသာပြောလိုက်ငါလေရင်လက်ကိုမလို့ကျင်တော့မင်းကတော့လို့ကျင်ငါဒီပြောနေအဲ့လိုလုံးတော့တကယ်ငါရင်နဲ့တကယ်လုံးမှာလားပြောတကယ်လုံးမှာတကယ်လုံးတကယ်လုံးအဲ့လိုNido! Me
ไม่เอาหรอกป้าเลี้ยงนักเขาเลี้ยงนักตัวบางส่วนอากูเขาเลี้ยงก็ทำไม่ด้วยล่ะเมนูอะไรเชิงมามาเวล่ะเฮ้ยอ๋อกูเลี้ยเปล่าเนี่ยเราเลยอาเปล่าสูเลี้ยงเชิดเลยเลี้ยดีเยี่ยมไปดีแบบกูไม่ยอมเพี้ยนอ่ะฮู้เราเลยอ่ะอ๋อกูเลี้ยเอาเลี้ยงมาลูกเลี้ยงลูกมาแล้วนะยิ่งก็เอาลูกมาทิ้ง ดีก้องไปลูกเทียนเลยโอ้โหอุลี่อะไรดีเช้าวันมาแล้วล่ะตัวนี้เสียงทัวร์มาเจ้าลูกมาแล้วอะไรเขาเดี๋ยวดีได้เดียวเดี๋ยวล่ะดีได้เดียวดีได้เดียวล่ะนี่ตัวก็อะไรลูกเปล่าอุลี่ดีมั้ยดีก้องลูกก็มีว่ะดิทอลาจีเสียงไม่ใช่เลยมาซีดีอยู่ลาเสียงมองลูกยามล่ะกว่าโอ้โหเชื่อไม่ยืนนี่ยามไม่ยืนลูกเปล่าอะไรสักฮ่าอุลี่ฮะอะไรไปจะลองคุยต่อไปเลยก่อนใช่เลยขนาดเราสามคนต้องเลยเราสองคน ว่าจะมาดีอะไรดีอะไรว่าจะมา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 ด
งาไอ้ลูกนี่ปัญญาตอไปเลยได้ล่ะโอเคครับโอเคมานี่ดุล่ะครับจောက်เด้ဆိုတဲ့စကားนี่ตွတ်ๆอภิธรรมมันไม่ใช่ฮะแค่เนี่ยเปียคุยโดบอกว่าวินน่ะพี่ชินดิဖြစ်ชินတော့ဘယ်ရမလဲแกใจ่တဲ့နေရာစလာนี่ดุแม่ငကြောဖြစ်ပြီးပကံနဲ့ရောက်နေတာတော့မအမီးလှုပ်ချင်သေးတာကိုကြိုက်တာယူကွာကြိုက်တာယူရတယ်ဥလိယလူကြီးပဲအဖြူယူလိုက်ဟောရပါတယ်ရပါတယ်ရပါတယ်ဘလူတိုက်စစ်စင်မယ်ဆိုတာသိချင်တယ်ဆိုပါတော့ကဲလာပြီကွာဟောဒီမှာဟောဒီမှာဟောဒါပဲလားဒါပဲလေရနင်းလက်ဒါပါပဲကွာဟောဒီမှာเออเอาไม่น่าซ่าไล่ป่ะอืมว่าโอ้ดีโลเลยบ่อ้าไอ้เหรอพอลูลิชิฮ่าโอ้ครับอัดอ่ะลูผิดเนี่ยแหละง่างาด้วยมั้ยเยอะดาเว้ฮ่าจองไปตัวจองไปตัวไอ้เราพี่เด้ดาวตีนี่เลยดาเว้เชเดี๋ยวซ้าลงอย่างนี้ซ้าลงอย่างนี้กูเล่าเลยกูทําซ้าไปเลยซ้าไปเลยตีมาบ่เตมาบ่นอนแล้วไม่เลยเว้ยเนี่ยไอ้หนูนี่นอนซ้ําไม่จริงยิ้มพี่เนี่ยเสร็จดิเสร็จดิไม่ไปอ่าไปเลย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 นี่ด้วยชุ้งเนี่ยสุดาโดมิโนไล่ตัดเด้ตะคาชุ้งเสร็จชุ้งตะตะลงชุ้งชะบวยแล้วบวยชุ้งล่ะบานี่ตุกก็อู้เล่ก็ชุ้งล่ะไม่รู้ป่าวไม่ป่าวอู้เล่ชุ้งสุดแล้วย่าตาอู้เล่เลยตะติเปลี่ยนขันซ้าได้ยามนะฮ่าๆๆเอาลงนี่แหละมีรู้อายุแล้วก็ชุ้งล่ะฮ่ากระซ่าไหนเนี่ยกว่าตัวอายุน้องแหละก่อนชุ้งแม่ๆล่ะชุ้งแม่ๆล่ะโอ้ตัวนี้ว่ะไอ้นี่ลูอโยตุนี่บะซาปอกเป็ดตัวอ๋องาเยหั่วเผ้โหงาหลั่นปะไล่ดอกจีนี่มิดอ่าแกหึมาบุยลานี่โอเล่ดิญามันยูไว้จีมาอึนไม่ชี้เด้เด้อาไม่ชี้นี่กว่าอาชีรองถั่วนี่เด้อเป็ดจี้เสียบ่รู้ดิญาตะเยเว้ยโอเล่อืมอะเนเน่เหมียวว่ะพี่ကျွန်တော်မန်ယူပရိသတ်မှန်တယ်လို့တက်တက်ဖဲလိုက်။မင်းကပို့စ်တော့မတင်ရသေးဘူး။လိုက်ကလှုပ်ရှင်နေပြီပဲ။ဘာဖဲเสียလို့လဲကွာ။ဒီမှာအရှိတရားကပြောလိုက်။မင်းတို့မန်ယူကလေနံပါတ်9နေရာမှာတွေ့ကတ်နေရရှာ။ငါတို့ Chelsea ကလေ
ติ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 เนี่ยก็ไม่ซึมบุติล่ะติมาอุเรอุเรอ่ะนารุ่แช่ซีนารุ่แช่ซีเนี่ยเปียวๆเนี่ยไอ้แช่ซีเต็มมาอุเรตะแม่ป่ะลูกฮะเมยอ่ะแลเมมันอยู่เมมันอยู่ลูกเปียวเนี่ยอ๋อมันอยู่เต็มมาเมยเผ่ป่ะลูกอ๋อๆๆอุเรตั้วจักบ่ล่ะเปียอุเรยันซูนี่จ่เนี่ยมั้ยเปียดีได้ซื่อเองยันซูบ่ฮู้หรอกเมยซื่อเสร็จไปบ่ตลอดซึ้งล่ะเนี่ยฮึเมยอ่ะซึ้งซาลงสิได้แหละงาส่งเผ็ดพี่ตั้วพี่ นอกเรานี่ตุ๊ชื่อเลยเบดอมาไม่ลาวมาตาตอจาบ่าတော့ဗျာอุลิรัวเปียวเลยซูเลยผิดนี่อุลิรัวเนี่ยดิโลดิซ่ไม่ผิดซ้ํามาเนี่ยเปียตอจาบ่าတော့ဗျာอัจฉินนี่มึงนูงาโกเปลี่ยนเปียโหลงว่าไม่จู้ซ้าเนี่ยงาเนี่ยนี่ตุ๊กก็ดีไอ้ไม่ผิดนี่มาเว้ยใช่มั้ยบ่าวนี่ตุ๊กมึงงาโกบรมมาရှင်ลุไม่ยะดุเมี้ยมันอยู่อะไรง่าไอ้เฉซี้โกบรมมาရှင်ลุยะมาบ่หุบ ไอ้เหรอตะตะตาสึกชั้นตาตัวอ๋อเชลซีโหอาไปไล่เนาะพาไปเลยอูลิจนเราเชลซีโหอาไปอ่ะมั้ยล่ะเอ๊ะทีมาจนเราเชลซีโหอาไปมั้ยล่ะอัตตะอติคันล่ะส่วนนี้อัตตะอติคันไล่มั้ยพาไปเลยดิล่ะอูลิเนี่ยตะเตนี้ဖြည့်ซะไต่ขาจ้ะลูกจ้าเลยเนาะอารมณ์จ้าเลยออกจี้จ้าเลยเนาะเอ๊ะจ้าบ่ะล่ะจ้าบ่ะล่ะเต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 นี่ตุ๊ยเชลซีปริตตะไม่ผิดอ๋อจูซา จูซาเชลซีแฟนผิดเนี่ยเมงะตะเบ็ดผิดเนี่ยดิเว้ยอ่าๆพี่มาอูลิอูลิเล่นแมนยูแฟนผิดเนี่ยจนุชิมาตะกะลีป้ายพี่เสียเสียแล้วขอได้นี่ลูกมัดทาล่ะจูซาอะคู่เราอูลิเปล่าดาวอ๋อพี่มาอูลิเนี่ยจนเราแท้เตียที่จะด่ด่ไปไอ้เราแท้เตียที่ก็เลยตึกเลยไม่เว้ยอูเนาะ ทีนี้เบนจองด้วยตะเนโลไอ้เมียแค่ตะญาโลตะทีจีจีโฟโซโอโอโอเบนจองด้วยตะเนโลไอ้เมียแค่ตะญาโลตะทีจีจีโฟโซโอโอโอ เมมชีนีไนโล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 โอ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 นาตะเกบามิงโกจินาราโยปีบาตะตะลงเมปุนิยะปองญาซวามีเยเปนาเลมาเนจินโลบายิงคงเนดามิงโกเปจาเรงาบวามา แต่ตะลงแม่บ่มีหน้ามานี่จินดาลูกบ่ลงแลอูเล่งาตะมีดอมะยะเมฮ่าๆเว้ยยะเมดิหยอกกะทีแล้วไม่จะฟ้าบาแล้วไม่จะเลยงาชิล่ะยุ่ยๆๆๆไม่ลงเนี่ยเมงาละคุยมาละกียาตัวเมดิกิสะเนี่ยปะตะปิ๊ดดิโลชื่อบาเลยอูเล่โซรุคะคักแค่เนี่ยแน่ๆเลยเจ็บๆเนี่ยเนชัยเนี่ยบาผิดเนี่ยผิดเนี่ยไอ้ซ้าอุ๊จ้าเม็ดปอกอนุสุขกุสุขตะโคจะบ่ดูซะใหญ่ลงลงเนี่ยเมงาโคโตลุไนหุบป่าวเปีย เจ็ดตัวบังกงมามันเลดตัวเปลี่ยนล่ะเด้บอสสิบาอ๋อเมงอ่ะงาตะมี้กูเจ็ดเด้ฮ่าล่ะงาตะมี้กูเมงอ่ะไจ้เด้ฮ่าล่ะงาไจ้เด้โบลงเต็งงามันยูมันยูยกมาไจ้เด้เต็งงาเชลซีเชลซีล่ะบอวะชีได้เนี่ยแลยันมูอะลันดูทองมาเด้แท้ดิมีไจ้เด้โบลงเต็งงามันยูมันยูงาไจ้เด้โบลงเต็งงาเชลซีเชลซีอะเมดะเปียนเปียนแลบ่ดูปูงาตะมี้กูเมนเด้โบบ่ดูปู เมื่อวันที่ผมดูดาวมองเบลล์พี่เต็งยามาฮ่าฮ่าฮ่าเนเน่ลีวีจีกูมองเบลล์พี่เต็งยามาฮ่าฮ่าฮ่าเนาะจีจีจีเว่ยมากูมองเบลล์พี่เต็งยามาฮ่าฮ่าอาบีเดตินยิมดูดาวมองเบลล์พี่เต็งยามาฮ่าฮ่าเมื่อเช้าเด็กเนโลไอ้เมียแค่ตะญาโลตะทีจีจีโฟโซโอโอโอ คนนี่ต้องย่าตะชิ้นล่ะสัวลั่ละอสุขันย่าได้ติล่ะอ๋อถ้ารู้ลั่ละเหรอโหลั่ละสิอ่ะเตชาเสียได้อภิโกย่าไปๆสวยเนาะอะคุณไม่รู้ลาเสียไม่รู้เลยโหไม่ย่าไม่จริงเนาะกูอ่ะจู้ซ้าเนี่ยออกมาเลยแค่ไหนตากูนี่ตึกเหรออ้าวติญ่าดองว่าเลยตะชิ้นล่ะสมรู้โหลั่ละบาชิ้นใจเลยเปียวฮะมะลาแน่เนาะดิตะคันสวยเมเมบาถอดย้ายมาโหลั่ละเหรอมะลาสิจริงโหกูฉิดเลยโหลอภิโกไปไล่บ่ลั่ละเหรอนะ กูเป็กกูยัดเมียดูซะจีอืมไอ้เมียดูซะจีก็ไปฉิดเนี่ยล่ะหอดเอ้ามาฉิบฟูอ๋อฉิบฟูสรว่า
ချီဖူးဖူးမှုတ်ထားမယ်ဆိုတဲ့သဘောမလားဟုတ်တယ်မလားဟုတ်တယ်မလားလို့ဟုတ်လိုက်ပါနော်ကိုနေတော့နော်စကားနဲ့တိုင်းလျှောက်ပြောမနေနဲ့ညကြရင်ချင်းလာမဆိုလို့ရနော်你还睡？哈，不哩，什么娘们？没没睡不着了。嗯，这头嘛把阿母睡了，没阿爸阿妈我娘嘛。哦，好大呗，可我没见面了。哎，屋里个头嘛在哪头睡的呢？嘿嘿嘿，彪你大呗。好，屋里那看我睡没啦？我睡没睡啦？这头嘛在担心的，努力睡的啦。嗯，阿妈那看我睡的，没睡没睡的，你又拉拉把阿母嘛睡不拉拉不？闹起。เมเสียนิตุกกูนึกฉิโลเบมเลไอ้นิตุกแกขอไล่ซะมาป่ะอ๋ออตันจ้าโลบดุยาเลโลอุละสาวีโอมลาสะพูอลาดุโลบาบากิสาฉิกิสาฉิโลลาราหมอบกูปยัตนาฉิโลลาหึบาปยัตนาเลเนี่ยเมไม่ติเตียนสาวนี่เปียนบิเมงง่ากูไม่ชินနိုင်ดาเนี่ยเอาลันนี่ต้มหมูจั่นนี่ดาหมอล่ะงาไม่ติบ่มานี่ล่ะอ้าอุเลยะเลเปียအဲ့လောက်ကြီးလည်းမစွတ်ဆွဲပါနဲ့ဘာအောက်လန်းนี่လေဟိုကျွန်တော်နားလဲအောင်လေအလေးလေးပါလေပြပါအောင်ဩမငါထိုးတယ်လေလို့ကောသေတော့တော့မယ်မင်းငါကိုချိုးချင်တာနဲ့ငါသမီးကိုမချာစီနေတာမဟုတ်လားဩအဲ့ကိစ္စလားအဲ့အဲ့ကျွန်တော်တမျိုးမတင်ပါနဲ့ဦးလေကျွန်တော်လည်းလှလာကိုတကယ်ချစ်တာကျွန်တော်အယူသားဆုံးရင်ခွန်တယ်ကျွန်တော်နှလုံးသားမှာကပီးထိုးမိတာပါအောင်ပါကွာမင်းလိုကောင်းကများငါသမီးကိုမှန်းမလားကွာဟမ်မှန်ပါတယ်ဦးလေဘာလို့မြော်မန်းလားပြင်မနဲ့လို့အဲ့ဒါအေးမမနဲ့ဟုတ်ကဲ့မင်းလိုစတာတယ်နဲ့ငါသမီးတော့မပေးစားဘူးငါသမီးကိုဖနှတ်မပါတဲ့ခွေးနဲ့အမိထပ်ပြီးပေးစားပြင်နားလေဟာဒါဆိုဦးလေးဦးလေးကခွေးရောက်မှဖြစ်သွားမယ်နော်ဒါကမရှိနဲ့မင်းမရှိနဲ့အောင်ပါမင်းကငါသတိပေးပြီးပြီနော်ရှစ်ဆက်တိုးလာလို့ကတော့လဆောင်ကြောင်ကောင်းကောင်းနေပါမယ်နားလေဟာဟာဒါပဲเสียเอ๊ะเสียรู้ปฏิญญาเว้ยเนาะบ่ปฏิญญาตัวเมียฮ่าเสียรู้เคสอโหบุ้ยติว่ะเลอะตะคู่ลงมาบ่อะเมียอ่ะแหละกว่าดิเคสอองาอสะซองอกุตั่ทาพี่ตาอืมดิไหยอ่ะปฏิญญาตะคู่ยินสั่นเนาะแม้สุยไอ้นี่ปฏิญญาเยบโหฉ่ำหมอกอิงไก่ย่าเลยกว่าหมัดทาเมียอ๋ออะหลูล่ะอืมซูผิดนี่ล่ะแหละเอ๊ะนอกดิจิจิกะทายกูด้วยจินเลยซุโลดาล่ะအဖေမိသွားမှာကြောက်တယ်။အော်လှလှရဲ့ဒီနေရာတိတို့ဦးလေးကလိုက်မလာပါဘူး။ဘာမှကြောက်နေနေနော်။ကိုမဘာတိလို့လဲ။အဖေကလေဒီနီးနားတော့မှလမ်းလျှောက်ထွက်တတ်တယ်။အော်အဲ့ဒါလမ်းလျှောက်တာမဖြစ်နိုင်ဘူး။အတွဲလာချောင်းလာဖြစ်ရ။ဖြစ်နိုင်တယ်။ဟာကိုကလည်းဖေကိုဘာလျှောက်ပြောနေရလဲ။အော်မဟုတ်လေဖြစ်နိုင်ခြင်းရှိတာပြောလာတာပါ။ကဲပါပေါက်ပြရပြောမနေနဲ့။အရေးကြီးပြောစရာရှိရဆိုငါပြောမှလည်းပြော။အော်ဒီလိုလေဟိုလှလှနဲ့ကိုဟိုအိမ်ကသဘောမတူဘူးဆိုရင်လှလှဘယ်လိုဆုံးဖြတ်မလဲ။ကိုရဲ့ဘလာမကိုမခွဲနိုင်တာကိုရနိုင်ရုံနဲ့ရှိရပါဘူးဟာလာလာတကယ်ပြောရနော်လာလာဂတိနော်ဂတိဂတိဆိုရအဲ့ဒါဘာလုပ်တာလဲလက်ညှိုးလေလက်ညှိုးမှန်းတည်ရပါဘာလုပ်တာလဲလို့အော်လက်ညှိုးချင်းချိန်ပြီးဂတိပြုမယ်လေဟာပေါ့ပေါ့ရှာရှာလက်တန်းချင်းချိန်ပြီးဂတိပြုရပဲကြားဘူးပါတယ်လက်တန်းကပြော့တယ်လက်ညှိုးကပို့ပြီးတော့ခိုင်မြဲတယ်အဲ့ဒါကြောင့်နော်ကိုရဲ့ပေါက်ကရရေကဲကဲကဲချိန်မလားကဲချိန်ပြီးချိန်တော့ကတိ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 ကဲကဲပြာဟဲ့ဟာဂူမာလောင်းပါလေအာဘယင်မကြီးအာကြောက်သွားပြီဟုတ်လေပြန်ရွှေ့ကြည့်သေးလားဟမ်ပြန်ရွှေ့ကြည့်ရွှေ့နော်ဒီမှာလက်နဲ့ထိပြီးမရွှေ့ရဘူးတွေပါတယ်မလုပ်ဘူးလက်လက်ထိပြီးစားမယ်တွေပါတယ်မလုပ်ဘူးเนาะလူငယ်ပဲမဲ့သဘောထားကြီးတယ်ရွှေ့ပါရွှေ့ဟမ်စစ်တွင်ရဥပဒေတိုင်းပဲလိုက်နာမယ်ချေဒါဆိုကျွန်တော်ရွှေ့လိုက်တော့ဗနာနော်ဒါလေးကိုရွှေ့ရွှေ့လိုက်နာရွှေ့လိုက်မယ်ဟဲ့လားရွှေ့ကျုံးတယ်ကွာကျုံးတယ်ကွာကျုံးတယ်ကွာကျတာမီဝ
อุลิอุลิอ่ะเลยกะซ้าล่ะกะซ้าล่ะไล่แกตัดมาล่ะอูไอ้เมียนมีเนเนบาลีจินไล่โอ้เนาะอุลิอ่ะลุยี้ละจะผิดนี่เป็นล่ะเป็นล่ะเมียนน่ะลุงเงินละจะไม่ผิดเอาจูซาอ่าอายุนี่ม้าเลยลูกงั้นไอ้ปาวุ้นจิมาคว้นเลยคว้นลุ่นนี่ต้องญานนี่เลยกว่าอะไรไอ้ชิมชิผู้สู้ไอ้หมอตัดพี่รอคว้ยเว้ซ้าเนี่ยวนซ้าตัวเลยมั้ยอ่าเอ้าล่ะจ้ะ เปียมี่นอกตะคาด้วยมั้ยเปียนทันทีครับเว้ยเปียมี่เหรอชุบไม่เมเลยสรอะไรมีมัดตาอะไรเนาะตะมีมูนเว้ยอ๋อโอ้เนี่ยน่ะแลไม่กล้ามาล่ะตะมีบาผิดอ้าวผิดบ่อูเยโหอู้กวนหาท้องกันได้มั้ยล่ะจังๆตะมีท้องกันได้มั้ยอูเนี่ยเนาะนี่แหละกวนตะทุบๆเว้ยๆว่าเลย อุจิอ่ะแหละก้นเนี่ยใต้สาวบ่ป่ะล่ะเตียกวยตัวได้ก้นเนี่ยแหละแล้วเพ่ยสั่นย่องเองอกงกงล่ะไว้ซะไปไล่จ้ะอุ้ยสกาวไอ้หลูไม่ล้วยไปไล่เนี่ยเลยตะมี้เนี่ยน่ะเลยอ่ะอะยินนี่เนี่ยหลูจี้ๆลิ้นๆไม่พอกินอ่ะผิดอ่ะอู้มันเป็นซะมาเปล่าๆอ่ะอุ้ยอูจ้าโลษิญอุบาซีซินแย่นี่มาสู้ไปหุบมาเลยตะมี้เอ้ตะมี้หลูอู้โลษิญตะยักกวยเทตาจี้ พี่ดูกูมาชื่ออ่ะหมอโอ้เออตะมี้อ่ะอู้โหตีตู้บ่เลยตบท้าพี่ป่วนๆเลยเปียวตะมี้บ่บาแค่ๆชื่อเลยซะตีอ่ะมาอู้อ่ะกูญีรู้อย่างมานี่เปียวอ่ะตะมี้จิโนอู้อ่ะอเมียนี่มาก้าวเนาะเมียเอ็งมาเจอได้ท้าเกียอ่ะสายอ่ะเลยมาถั่วลงมาผิดมึงมะล่ะท้าบ่ตอกกูอ่ะแล้วชื่อตีเมียอู้ซื้อกันเปียวบ่รองจ่าหน่อยผิดนี่ เอ้าเปล่าเราก็ตะมี้เอ้เอ้าเจ้าตะมี้อักแค่ๆอู้มุลิลิเปียวรอมาอู้ว่ากุญีรู้อย่างบ่ติมาย่อมาปาลาได้ประสานอกมั้ยเอ้าตะมี้อเมวซีกุบ่ดีดอกอู้มุนน่ะเปลี่ยนเสร็จบ่วะตะมี้อยู่ว่าเปลี่ยนเสร็จบ่เปียวนี่หนูแหละตะมี้เปลี่ยนเสร็จเสียแล้วไม่รู้ตะมี้เม็ดน่ะเลยยูนี่ดอกอู้ไม่จี้เสร็จดิเจ้าอู้ว่ากุญีดา ตะมี้น้องสู่เลยเลยบาอักแค่ๆชิๆอู้ตั้นพี่แล้วตะดิยะละยอกอยู่ยันสะพุบลูกกูหลุตะมี้เปียงน่ะเลยเนี่ยละย่ะรอกูเสร็จเลยจีนดูตัวละตาวอู้ๆๆกงๆอ๋อเฮ้ๆๆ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 
တို့နဲ့လူစုလာရတာဘူးဗျ။ကြောက်ပါဗျာကြောက်ပါဗျာ။လူစုတက်စုံလာတယ်ဆိုကြတဲ့ကဘာလူခံမလို့လဲ။ကိုလားဆောင်ရေလူတစ်ခုပူမှုရတဲ့ဆယ်ကလေးဆိုတာလူပါပဲ။ခမားပြောသလိုပဲမျက်နှာပူပူနဲ့အလူခံပေါ့ဗျာ။အဲ့ဒါရရည်ရွယ်ရဲ့အလူခံမယ်ဆိုပြီးကိုရက်ွက်တဲ့ချမ်းသာတဲ့လူစင်ရင်းတွေတွေ့ကြတော့ခမားတို့ပဲမျက်စိတွေပြင်းပြင်းမြင်တာ။အဲ့ဒါကြောင့်ဒီလိုပဲထွက်လာခဲ့တာ။ခင်ရောမိမကြီးလား။ကျပါလဲဘို့။ညည်ရလို့။ဟာ။ဟာ။မဟုတ်လေဗျာခမား။ဟိုတော့ညည်ရလို့ဆိုတာဒီလိုပါ။နေမရနေရောက်တိုင်နေပေမယ့်ညည်ညည်တိုင်နေလူလို့ရအောင်လို့။နေရောက်စိတ်တော်။ဟေးလာဟောတော့ဟောတော့။ဟောတော့မရှင်းမရှင်းနဲ့။ခင်ရောခေါ်တယ်ခမော။စနလာယာဒီမအေးတောင်ရေလာပါပြီလာပါပြီအဲ့ဒီရောက်ပြီဟုတ်ကဲ့ကြောက်အောင်ဗာကိစ္စဗာကိစ္စပြန်မှာလဲကွာခေါင်းစဉ်တစ်မျိုးပြောင်းပြီးလာအလူခံတာပေါ့ဒါရဲကိုလာဆောင်ညာကျွန်မရှင့်ကိုမေးနေတာဟုတ်သူတို့မေးနေတာစိတ်စားပိတ်တာကဲပြောအောင်နေတော့ဟုတ်ကဲ့ဟိုလေဟိုလာရေးကိစ္စကတော့နှစ်ခုပါအဲ့ဘာလို့လာတာတစ်ခုတည်းလေကွာဘယ်နဲ့တည်းကြမှာနှစ်ခုပြရတာတော့ဟုတ်ပါရဲ့ကျွန်တော်အဲ့ကိစ္စနောက်မှရှင်းပြမယ်နောက်မှတက်တက်ရှင်းပြမယ်နော်အော်ဒီလိုပါခင်ဗျာပထမတစ်ခုကတော့ကျွန်တော်တို့ရဲရွာအတွက်ကိုကျွန်တော်တာရင်နိုင်ကိစ္စတွေကိုဖြည့်ရှင်းနိုင်ဖို့အတွက်ဟိုပရဟိတအတင်းလေးဖွဲ့မလို့အဲ့ဒါအလှူလာခံအေးဟုတ်ပါတယ်ဟုတ်ပါတယ်ရဲရွာအကျိုးကိစ္စပဲဒေါ်လေးတို့ခိုင်းတဲ့လူတွေကလှူမပေါ့မောင်ပြောရတယ်လူမဲစိတ်ချပဲနောက်တစ်ခုပါမိုင်းတာဘာဖြစ်နေလဲရှင်ကျမတို့ကဘာလို့ခေါ်ခေါ်နေဟိုကစကားတော်မဆုံးသေးဘူးပြောတာလည်းနားလည်မအောင်ဟုတ်လားဟင်းတကယ်ပြောမလို့တော့ဟုတ်ကဲ့ခင်ဗျာအင်းဒုတိယတစ်ခုဟာလေဟိုပြောရမလဲဆိုတော့ဟိုအဲ့ဒါပေါ့အဲ့ဒါပါပဲဟိုဒီတကစကားပြောဖို့ဘာတွေများခက်ခဲနေလဲမသိဘူးလေလို့ဘာမှအားနာစရာမလိုဘူးပွင့်ပွင့်လင်းလင်းပြောရဲရဲတင်းတင်းပြောကြောက်နေဟုတ်တော့မင်းပြောလေဟုတ်ကဲ့ပါဟိုပွင့်ပွင့်လင်းလင်းပြောရမယ်ဆိုရင်တော့ဟိုဒီလိုပါ
ဒါကျွန်တော်ဦးလေးပါအဲကျွန်တော်ဦးလေးအဲကျွန်တော်ဦးလေးကိုကျွန်တော်အုတ်ထင်းသူနေရာမှာထားဟိုဒီကလူကြီးမင်းလေးကိုအတိတ်တဲ့နေရာမှာထားပြီးတော့ဟိုကျွန်တော်မောင်နီတွတ်ကနီတွတ်ကျွန်တော်ဆောင်ရရှင်ဘလို့ဖြစ်နေရဟမ်ဒီတော့ခေါ်လိုက်အေးဆောင်ခေါ်လိုက်ဟမ်ရှင်ကနာမင်းဖြစ်နေ။အေးစင်းနေစမှာတစ်ခါကစကားဘုံဘုံပြောရရှင်ဝင်ဟန့်နေတယ်ကို။ကဲမော်လေးဆက်ပြော။ဟုတ်ကဲ့။ကျန်အဲ့ဒီဘယ်ရောက်တာ။ကိုလာဆောင်လို့ရောက်နေတာလေ။မင်းလေးသူစကားပြောတာ။အော်ပြောတာဟိုကျွန်တော်မောင်လီတွတ်က။အော်ဟိုက်ကျွန်တော်မောင်လီတွတ်က။ဟိုရာဦးလေးနဲ့တော်လေးတို့ရဲ့တမီဟိုလှလှစင်ကိုချစ်ခင်စုံမဲ့တဲ့အတွက်လာပြီးတောင်းရတာပါခင်ဗျာ။ဘာပေါ့ငါတော့နေရပြတောင်းတော့လူပြန်တော့ဥပ္ပောခွေးရည်ကဟောဒေါသထုတ်ပြီးကျုံးွားနေတာဘာမှလည်းမသိပြန်နဲ့တက်မအိမ်ပေါ်ဖွတ်တက်လာဖွတ်တော့မှရိုးရိုးဖွတ်မှုတောင်းရအောင်ဆုံးဖို့ဘာလို့ဟိုတောင်းရအောင်ဆုံးတော့ကြီးကြီးကျုပ်ပါအကောင်ပြောပြောလာကျုပ်ပါစံနဲ့ကျုပ်ရေးတယ်မှာခင်ဗျာခင်ဗျာကဲခလားဆောင်ဟင်ခလေးကလူကြီးတွေနဲ့နော်ကောင်းကောင်းမွန်မွန်လာရောက်တောင်းရနေတာအဲ့ဒါရှင်းဘက်ကလူကြီးပြီးပြီးသဘောတူတယ်မတူဘူးကောင်းမွန်ပြန်ပြောမှာပေါ့ဘေးလူတွေလည်းအားနာအောင်လေတက်နေဟုတ်ပါတယ်ခင်ဗျာကိုကျွန်တော်တူလေးမောင်နေတုတ်ကလေဘွေးရပညာတတ်တဲ့အောင်မဟုတ်ပေမဲ့သူကလူငယ်ပြီးပြီးကိုဒူးကိုချုံပြီးတော့လုပ်ငန်းတစ်ခုပိုင်ဆိုင်ထားရတယ်ပါအဲ့တော့မောင်နေတုတ်ဘက်ကဘာပဲလို့လူအပ်သမယကိုအုတ်ထင်းသူတယောက်နေတဲ့ကျွန်တော်အားလုံးတောင်းရပါတယ်အဲ့တော့ခမက်တာဝန်ယူရဲဆိုလဲကျုပ်ကပြောရတာပေါ့ဗျာဟုတ်ပြောပါပြောပါကျွန်တော်သမီးနဲ့နေတုတ်နဲ့လုံးဝသဘောမတူစရာမရှိတခုတော့ရှိတာပေါ့လေကျွန်တော်လူကျင်တဲ့အချက်တစ်ချက်ကိုလို့ပြည်ပြည်လဲလဲလိုက်လျောပြီးမယ်ဆိုရင်ဘာလိုက်လျောမှာပေါ့ဒီကိစ္စမျိုးကဒါတနဦးတစ်ဖက်ညှိနှိုင်းရမယ့်ကိစ္စတွေပဲဟုတ်တယ်နော်မင်းတို့ဟုတ်ပါပဲကုလားဆောင်ရဲ့ဟိုဘာပဲဖြစ်ဖြစ်ကုလားဆောင်တို့လူကျင်တာကိုပြောပေါ့ဒါနီးတူဘက်ကလိုက်လျောပေးရမှာပေါ့ပြောပါပြောပါတောင်းဆိုပါခင်ဗျာတခုလေးပါတခုလေးပါနစ်တွက်လိုက်လျောရမယ်အချက်ကအခုသူအားပေးနေတဲ့မန်ယူအသင်းကိုဆွတ်လျော့လိုက်ပြီးချက်အားပေးနေတဲ့ချဲလ်စီအသင်းကိုပြောင်းပြီးအားပေးလိုက်ရင်ဘာသာပေးချက်ပါပြောနေတာလေဟမ်အခုရှစ်သမီးကိုလာတောင်းတာလေဘယ်လိုဖြစ်တော့ဘလုံးသီးကြပါလာတာတော့ရှစ်ကလေးကလားနဲ့အိုးမအေးတော့ဒီတခါတော့ငါမေးကိုအမိတ်ပေးမယ်စကလီပိတ်တာကေပြောတဘောတူလာလိုက်လျောလာဟင်းချက်ဒီတော့ဟင်းတော့ဘာတွေကြီးစင်းစားနေတာလေငယ်ကိုလာဆောင်တို့ရဲ့သမီးလေးကိုချစ်ခင်စုံမဲ့လို့လာတောင်းနေနော်ဟိုကလည်းသဘောတူတယ်ဒီဘောလုံးအတင်းလေးတောင်းရွှေ့လို့တာများဘာခက်လို့ပြောင်းပေးလိုက်ပေါ့ကွာဒါလေးတောင်းဆိုတော့မင်းလည်းလျောလိုက်လေကွာအေးဟောလေးခက်ခဲနေရလေကျွန်တော်မဟင်းကိုလုံးဝမဆုံးလို့နိုင်ဘူးဗျာစင်ကြီးကဩမဆုံးလို့နိုင်ဘူးလားမင်းရဲ့ကိုနေတော့ရှင်ပြမေတို့ဘုံတို့တပည့်ပြောနေရလားရှင်ပြလည်းလောက်ရောက်တော့ဘာပဲလောက်လောက်ဝါဆိုဩဟုတ်ဟုတ်တော့ဟုတ်တယ်လေဒါမဲ့ဟိုချက်စီပရိသတ်လုံးဝမယ်ဆိုတော့မပါဘူးလေလက်လိုက်ရဲ့ကဲလူကြီးများလည်းကြားတယ်နော်ကျွန်တော်ဘက်ကအတက်နိုင်ဆုံးလိုက်ရောပြီးတယ်ဗျာဒါပေမဲ့သူ့ဘက်ကမလိုက်ရောဘူးအဲ့တော့ကျွန်တော်ကလည်းသဘောမတူနိုင်ဘူးဒါပဲလူပဲဖြစ်ဖြစ်ခုတော့အားလုံးရှင်းသွားပြီလေမောင်ကြီးတို့ကကျမသမီးလေးကိုဘာမဟုတ်တဲ့ဘောလုံးအသင်းလေးနဲ့အောင်မလဲနိုင်ဘူးတံမိုးမထားနိုင်ဘူးဆိုတော့သမီးအာသမီးကလည်းဒီနေ့အစာရီမောင်နေတို့ကိုခေါင်းရမထည့်ဘူးနော်ကိုနေတို့ရဲ့ကျမသိလိုက်ပါပြီရှင်ကဖဖေကိုမကြည့်တတ်လို့ကျမကတမေချင်းအောင်ခဲ့တာမလားဖဖေတင်ပါဘူးအခုဖဖေကသဘောတူရဲဆိုတော့ရှင်ကိုလီကူမှလောက်နေတယ်လေဟုတ်မဟုတ်ပါဘူးလက်လာရဲ့ကိုလေးလက်လာကိုတကယ်မြန်နိုးတာပါကိုကတော်တော်ကိုနေတို့ရဲ့ဘာမဟုတ်တဲ့ကိစ္စလေးတော့တင်းခံကျမကဆုံးရှုံးခံနိုင်တယ်ဆိုတော့ရတယ်လေကျမကလည်းရှင့်လူလူမျိုးရုံစရာအကောင်းဆုံးတစ်တမှန်လိုက်ရှင့်ထွက်လာအခုကျမကြီးအထွက်လာအဲ့လိုလည်းအဲ့လိုမပြောပါနဲ့လက်လာရဲ့ကိုကလက်လာကိုတကယ်ချစ်တာပါတကယ်မျက်မျက်လုံးလုံးနဲ့ချစ်တာပါကဲဗျာကျွန်တော်အရှုံးပေးရဗျာဟမ်အဲ့လိုမလုံးနဲ့လေပွင့်ပွင့်လင်းလင်းမြင်တာအောင်လုပ်မစ်ချဲစီဖယ်လုပ်မှလာမလုပ်ဘူးလားရှင့်ရှင့်ပြောအရှုံးပေးရဆိုအဲ့ဒီသဘောပဲလေဦးလေးကမရဘူးလေ
ပြက်ပြက်သားသားတိတိကျကျမမှန်ကန်ကန်မြန်မြန်ဆန်ဆန်ပြောချဲစီပြိတ္တလုံးမလာမလို့ဘူးလားဗျ။အေးဒါလေးပြောဖို့မြဝင်လေးနေတယ်ပြောလိုက်မြန်မြန်လုံးမဲ့ဘာလို့ချဲစီတော့ထည့်ပြောလေပေါ့။ချဲစီပန်လုံးမဲ့ဗျာ။လုံးမဲ့ဒါလည်းအဲ့ဒါပြောလိုက်ရင်ရှင်းနေတယ်ကွာပြင်းနေတယ်ကိစ္စလူကြီးတွေလည်းရှိတယ်ဗျာဟုတ်ပါတယ်ဟုတ်ပါတယ်ဘာလို့ရှိမှာပဲကျွန်တော်ဂရိပြီဒါဘောဒါဘောဒါဘောဟုတ်တော့အဲ့တော့ကလေးတွေအတွက်မင်္ဂလာနေ့ကျွန်တော်သတ်မှတ်ပြီမယ်ကောင်းပါတယ်ကောင်းပါတယ်ကောင်းပါတယ်ဟောနေ့တွက်နဲ့ကျွန်တော်သမီးလေးတို့မင်္ဂလာဆောင်လက်ထပ်ရမယ်နေ့ကတော့အခြားနေ့မဟုတ်ဘူးဗျာကျွန်တော်တို့နှစ်ယောက်ရဲ့ Chelsea အသင်းအိမ်ကွင်းမှာ Chelsea နဲ့ Man U ဒုတိယအကြိမ်ကံမဲ့နေ့ဟဲ့ရပြီဒီဘက်ကတက်ပြီလားဟဲ့ဘောတို့တက်ပြီဘောတို့ရပြန်လာကကဲဟုတ်ပါပြီခင်ဗျာမင်္ဂလာသရိုသားသရိုသမီးလက်မှတ်ထိုးပြီးသွားပြီဆိုတော့ဟောဒီကမောင်နီတွန်းနဲ့မလလအဆင့်တို့ဟာဒီနေ့ဒီအချိန်ကစပြီးတရားဝင်အကျဉ်းလင်မရဖြစ်တော့ပါပြီခင်ဗျာသာဓုသာဓုသာဓုဥပဒေတော့မင်္ဂလာတော်လေဘာလို့သာဓုတွေခေါ်နေရတော့ဩဓမ္မယုံနဲ့မှားသွားလို့ပါကွာကောင်းပါတယ်ဗျာကောင်းပါတယ်အခုလိုယောဟန်နာမြက်ကိုယောဟန်နွားစားတယ်မဟုတ်ပါဘူးလေကိုယောဟန်သားချင်းချင်းပြန်ပြီးတော့ယူကြတယ်ဆိုတော့ဖိတ်ချင်းဖိတ်ကိုယ့်ဣတဲ့ဖိတ်ကြီးဘာကောင်းဘူးလားအဲ့ဒါကြောင့်သာဓုဣတိကောင်းတယ်ဆိုတော့ငါသာဓုခေါ်တာဒီကားတော့မှားသွားပြီเออมอนนี่ตุ๊เนี่ยโหกูลาส่งนี่แหละขะมะรุเนี่ยออกก็ตินๆแมๆเนี่ยญีญีญุญุผิดไปสู่ราจูตุตีอ่ะတော့แล้วตลอดเลยวันตาเลยเนาะเอ๊ะตะคู่တော့ရှိတော့ဗောဗျာဟိုละเพใสนี่เฉวไว้นี่มาတော့สู้ซาญาณันนี่จูตุไม่ย่าတော့โหจนมอนนี่ตุ๊เนี่ยตูดีတော့อูเล่เตี่ยวนี่เนี่ยสกาเนเนပြောပြတယ်ခင်ဗျโอเคပြောပါအဲ့တော့ကျွန်တော်ดูเล่มอนนี่ตุ๊กว่าဒီနေ့ဆိုနေတာอูลาส่งတော့ဘီသားစုဖြစ်သွားပါဟုတ်တော့အဲ့တော့ကျွန်တော်တို့လည်းမောင်နီတွတ်ပေးခဲ့တဲ့ဂရိတွေကိုเนาะကျွန်တော်နားလေခွန့်လွတ်ပြီးတော့တွတ်တွတ်တွတ်ခဏစကားဒီမှာတိတ်ကြမပြောနဲ့တော့ဟုတ်တယ်ဗျာပြောစရာရှိလို့ပြောရမှာပေါ့ဗျာဘာလို့မပြောရမှာလဲပြောစရာရှိလို့ရမလားဗျာကျုပ်ကသမီးတယောက်လုံးပေးပြီးလိုက်လျောထားတဲ့ကိစ္စခင်ဗျားတို့ပြောသလိုတော့လာပြီးတော့ရှော့ဖို့တွေပြေလည်အောင်ကြည့်ပေးဖို့တွေရက်ဆိုင်ဖို့တွေရုပ်သိမ်းဖို့တွေတခေါ်မှမပြောနဲ့မကြားသေးဘူးဟုတ်တယ်ဦးလေးအဲ့တော့ဒီမတင်းနဲ့လေဦးလေးတင်းလို့ပြတ်တတ်တယ်ဟုတ်ကဲ့ဒါကျွန်တော်ရဲ့မင်္ဂလာဦးလေးနော်ပထမဆုံးကတော့မကန်းရသေးဘူးကြည့်ရာနော်သွေးတော်မကူသေးဘူးဦးလေးကပွဲသွေးကြီးလာမမဟုတ်ပါနဲ့ကဲမင်းမမဟုတ်စီချင်ငါမမဟုတ်နော်ကဲသူယောက်ျားလေးချင်းချင်းဘောလုံးကြောင်းပြောတာသူ့အထားပေါက်ကိုအထားပေါက်ပြီးဘာဖြစ်လို့လဲတော်ကြပါတော့ကွာဒီနေ့ဒီရက်ဟာအာဝါဟဝိဝါဟပစိုးတန်းတင်အရင်လင်မယားဖြစ်နိုင်ကြပါစေကုန်တည်ကိုယ်ရဲ့မန်ယူတဲ့ရောအဲ့လောက်တော့စိုက်တာပဲလားစိုက်တယ်ဆိုတာလည်းပို့တာပေါ့လှလိုက်ကွာမန်ယူသင်းကိုအယူအမှုကိုအားပေးခဲ့တာ crazy ပေါ့ဟမ်လှလာပေးရလေမန်ယူသင်းကိုဆွလွန်ပြီးချက်စီသင်းကိုအားပေးဖို့ပြောတော့ကကိုကလေဟော်ရီယာလှလာလေးကိုချစ်လုံလို့နော်ဆွလွန်ကြည့်အောင်ဆောင်ခဲ့ရတာတကယ်တော့ကိုရင်ထဲမှာရဲရဲတောက်မန်ယူပဲသိလားဟုတ်ပါပြီအခုတော့တင်းကြီးဝထားအတွင်းဖေဖေနဲ့ပြဿနာတက်မယ်နော်ဟမ်လှလာလေဘာဆိုင်လို့လဲဘာမှပြဿနာတက်စရာအကြောင်းမရှိဘူးဒီခန်းလေးကကိုလိုနီယာရဲ့ကိုပိန်ကဘာလေးလေဒီခန်းထဲမှာကိုလိုစိတ်တယ်လို့နေမယ်စိတ်တဲ့အင်းကြီးကိုဟုတ်မယ်ပြီးတော့ဟောရချစ်စနီလေးနဲ့ပျော်ပျော်ရွှင်ရွှင်နွေးနွေးထွေးထွေးကိုမလဲရှက်တယ်နေတော့ဖေခေါ်နေနေတော့ဟာမတော်ချင်ဘူးဘာလို့မရောက်လဲနေတော့ဟာလာနေတော့ဟာပါလေဘာဖြစ်လို့ဒါဝင်တာဝင်တာတော့တော့ဒီဟိုတော့တော့ပြောပြောနေတော့
ဟုတ်ပါဘယ်လိုဖြစ်မင်းနဲ့ငါနဲ့ကဆွေမျိုးအရင်းကြီးတွေဖြစ်သွားပြီလေကွာဟိုတော့ကစကနိုင်လူခဲတာညင်းခုန်ခဲတာရံဖြစ်တာတွေအဲ့ဒါတွေအားလုံးကိုမေ့တိလိုက်တော့နော်အပြေဟုတ်ပြီမေ့လိုက်ပြီမေ့လိုက်ပြီနော်ဟုတ်လေဟုတ်ကဲ့အေးမေဟုတ်လေအဲ့ဒီလိုမေ့တိလိုက်တဲ့အထက်မှာခြေစည်းတော့မပါစေနဲ့ဟုတ်ပြီဦးလေးအားဟုတ်ပြီဟုတ်ပြီမေဟုတ်လို့လေ မင်းနဲ့ငါနဲ့အရင်တုန်းကဂရိစကားရှိခဲ့တယ်ဒီကနေ့မင်းတို့မင်္ဂလာဆောင်နဲ့နေ့မှာတိုက်တိုက်ဆိုင်ဆိုင်ခြေစည်းမှန်ယူပွဲအတူကြည့်မယ်လို့ပြောခဲ့တယ်လေမင်္ဂလာဦးညတွေဘာတွေဆိုတာမိတ်ပြလိုက်စမ်းပါကွာလာဘလုံးမသားကြည့်မယ်ဟုတ်လေဘလုံးမရမစသေးဘူးလေဦးလေးရဲ့စတော့မကြည်ညာနေပြီအခုမှမစသေးတာဟုတ်ပါလုံးလက်စလေးကျန်သေးတယ်မလုံးတာလေအော်မဟုတ်ဘူးအခန်းကိုရှင်းနေတာလို့အခန
Kolasa. Kolasa. ဘာလို့ခေါ်လာလဲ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 ဘာ
အဲ့ဒါလာမကြည့်ဘူးဆိုလို့ကတော့ငါတမီးအခန်းထဲကိုသူဝင်လို့မရတာဟိုလှဆာဒါတော့ဒါကတော့ရှင်တမင်တက်တဲ့ရုပ်တာဖြစ်သွားပြီဟုတ်ရောက်ခမပြီးပြီးအနိုင်ကျင့်တာဖြစ်သွားပြီဟုတ်ဗျာအာနာရှင်ဆန်းဆန်းပညာပြတာဖြစ်သွားပြီကျမလက်မခံဘူးဟိုအာနာရာတွေခွာနာရာတွေလာမလုပ်နဲ့လေမင်းမှာသစ္စာလူမှာဂရိဒီအတိုင်းပဲတည်ရမယ်နိတွတ်ဒီပွဲကိုလာကြည့်ကိုကြည့်ရမယ်မကြည့်ရင်ငါသမီးသော့ခတ်လိုက်ပြီဒါပဲလာစားဟဲ့ရှာဖြစ်သွားတာပဲလာလာပဲရလေတော်တော်ပြဿနာရှာတာပဲဟာဘယ်လိုပြောလိုက်တာလဲကိုရောက်မှာအဖေလိုသဘောထားလေကိုကလေလာလာအမြဲနဲ့နွေးနွေးလေးနဲ့ထွေးပွေထားခြင်းနာအဲ့ဒါကိုနွေးထွေးတယ်လို့ခေါ်တယ်ပြီလားအခုကြတော့အဲ့ဒီဘက်ကိုကူးသွားတာအဲ့ဒီကောင်ကြောက်ကိုမန်ယူကရှုံးအောင်မှာကူးလေရတယ်သူတို့ကပရိုလေအသင်းဆွဲတွေကလည်းမရှိဘူးပရိုဘာမင်းကလေးကတော့အသင်းဆွဲရှိတယ်ဟေ့နော်သူ့ရဲ့ချယ်ဆီမှာချယ်ဆီနည်းနည်းလေးတော့မရောက်ဘူးမင်းအောင်အဆွဲရှိကျွန်တော်မရှိပါဘူးမရှိလို့မရဘူးဘယ်ဘက်သင်းอ่ะဘယ်ဘက်ကချယ်ဆီချယ်ဆီအဲ့လိုလုပ်ပါအာHa! Ha! Ha! Don't it! Wow! Hey, go. Come here, darling. Me Chelsea so. Me win. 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 Me
เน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 
ตะเกตี้โลออบิเลยครับเนี่ยตะเกตี้โลออบิเลยชาซีตะเกตี้ตะเกตี้ไม่เอ็งเราหญ้าดิโหตะจ๋าอยากจะไปสอดอ่ะบ่ล่ะฮะตะเกซวยเลยอติสสะไม่มาเลยตวยกะเมญญะกูรอโหอะหลอดนี่แหละอะหลอดนี่แหละหลอมมีย้านน่ะเลยอะหลอดนี่แหละหลอมมีโหเลยเมตะพักก็ไอ้หลูแห่ไปด้วยไล่ตอเมตั่วเส้นเส้นตาย่าเราบ่กว่านี่ตั่วนี่ตั่วมา แม่กูโหลลูเปียวยังไม่เป็ดได้อ่ะดิเมียก็มาอยู่เจ๊ตุเตียมาก่อนแม่กูดีได้ส่วนเมย์ไม่ลွယ်อูเนาะชิเซนอูลาซองยังเมย์ก็อแงนี่กดนี่တော့มาเฮ้ยเลยอะกูโหลเนี่ยตัวเลิกทาออกบ่ถ้าแม่เฮียบอลลูนอะทีนสู่ราอแงนั้นไม่ไหนสู่อแงนั้นไม่ชุบมาอูใช่ป่ะโอเคงาอแห่ยောက်ลงอ่ะတော့ดินี่ตุตะก็โลว่าแฮททริกอยู่ขึ้นมาพุ่งๆๆเว้ยกูรอซะไงบลุเพชรเชียงแลนี่เลนเนี่ยจะมากอกกูไปอ๋อตั้วซะมาอีตะจิ๊กจิ๊กก็ตั้วไม่ได้ไอ้เปียสิพ่อเปียแกตั้วซะมานั่นเลยป่ะแกตอบาสู่ดามาอ๋อตะจิ๊กป่ะนั่นจ่อกูซวยแกนี่มึงชิช้าเลยฮะกูช้องน่ะบ่บ่กูตะไลกูอ่แม่ตะแม่ตุ้ยตั้วล่ะบ่กูตะไคก็เลยป่วนนี่ลูกอ่ะ ช้องน่ะบ่บ่กูว่ะล่ะแหละกูอ่แม่ตะแม่ตุ้ยตั้วล่ะบ่กูตะไคก็เลยป่วนนี่ลูกอ่ะเนี่ยเสียน้องจ้องเลยนี่แหละละปุ๊ละแซ่มีได้เกษาอ๋อช้องน่ะบ่บ่กูว่ะล่ะแหละกูอ่แม่ตะแม่ตุ้ยตั้วล่ะบ่กูตะไคก็เลยป่วนนี่ลูกอ่ะเนี่ยเสียน้องจ้องเลยนี่แหละละปุ๊ละแซ่มีได้เกษาอ๋อช้องน่ะบ่บ่กูว่ะล่ะแหละกูอ่แม่ตะแม่ตุ้ยตั้วล่ะบ่กูตะไคก็เลยป่วนนี่ลูกอ่ะเนี่ยเสียน้องจ้องเลยนี่แ
เฮ้เนี่ยบ่าวติบ่าวปอกตาเลยฮะอีมานี่กูอุล่าส่งเล็ดส่งไปตัวล่ะนี่รู้เรื่องเอาเสร็จๆปัดเต็มหมู่อารมณ์งาติเลยงาปอกเลยบ่าวบ่าวเฮ้งั้นน่ะตรงนั้นเน้นๆมาบ่าวอารมณ์มาบ่าวอีมาโหหน่อยนี่เอาล่ะติเลยซื้อยังเสียดูบ่าวหางารู้เลยอ่ะเตยกั่วตาจริงดิเว้ยเตี่ยวจังเนี่ยตีบิดาเอ้อะคู่กิส่าก็เลยงาติโหลเจ้าหมอบ่หนอจำแม่ตะคู่เว้ยนี่งาอำมันแดงพ่นเปียวบ่หลุเอ้บ่าหาเนี่ยแหละงาเปียวๆบ่
တယ်သူရှက်လို့တိတ်မှာဟာ
เอ้ยบ่างาบ่ตู้มาช่อมาเปียวบ่ฮะนี่งาตาแม่นเด้งเปียวเนาะบ่ซาวว่างาเมนนี่ไม่ก้าวผิดตรงอ่ะกูมีผู้เลยฮะไอ้กูนี่จ้างาตุ๊กติ๊กกะกะมาเปียวแห่บ่นาไปตุ๊กเป้ไอ้กูนี่โหมันละขันนี่ว่ามันน่ะทําแม่นี่งาอัตตะจิไอ้น้องได้พ้ออยู่เหรองาเปิมาแล้วได้ถึงงาไม่ไปบ่ฮะอไลท์ไถ่นี่งาซะสนเนี่ยไม่ใช่ล่ะบ่เอ้ยบ่ามันน้าเลยบ่ไอ้ถ้าแม่ เนี่ยตุ๊กเป้ได้เล็กสองเลยอยู่นี่ล่ะสรุปนี่ตุ๊กผมมาไม่รู้ได้สรุปผิดป่ะไม่ป่ะเหรองามากูไม่มาขันเอาบ่ไม่ช่วยเอาบ่เนาะนี่ที่เจ้าเนี่ยกูก็ช่างมันเดียวบ่เนาะกระดิ่งเนาะนี่ป่ะกูนี่ได้กะจําแม่ลงอยู่เลยงาไม่รู้บ่กูหาเสิกจ๋าบ่ผมทําแม่ตะคู่เดียวสิเนาะนี่งาก็ตะคู่เดียวเปลี่ยนกูนี่เปียนี่กูนี่มานะงาพากูนี่อ่ะมั้ยอ่านี่ด้วยบ้ามาอแปมจีได้กะจําบ่ เปล่าได้เตชะจีนน่ะบ่เนาะเอ้ยบ่าพ่อนี่โหรู้ล่ะมานี่ป้อมแม่เนี่ยมาเก็บมั้ยล่ะดิเฮ้ยดอลี่ดอลี่บ่ดูอ๋อเมียเอาคุณเจ้ามาอุปถัมภ์ส่งเนี่ยนี่ใจยอมมาอ๋อนี่ใครรู้ตอนโดนอ่ะยืนยอมตรงนั้นอันนี้แหละอ่ะบ่มาซวยเองดิบ่าเนี่ยดิมางาอยากขึ้นมาอีอ่ะเลยหน้าบูตาถ่าล่ะฮะไต่ฮ้อยังบ่เข้าบ่กูนี่งาเล่นสิเนี่ยล่ะเว้ยดิตะคานเอาซ้อมแม่เนาะนอกตะคานงาไม่เลิกไปอยู่ฮึดิ
Tapi sah ni ada macam yang jahat. Ya, wae. Uat kami di nama dah lara, di lah. Oh, ludiu ni lupa dia ni. Jini pani dah utuh lu tu. Wae, mahukah? Jini ada jangan nama, mungkin ada jangan macam apa? Tanya bayar. Tapi dua, uat lari lepas. Uat ni, aduk dua macam bedung sama tak kama. Lepas semua buat. มูเน่ใจมาใจปามล่ะนะจิว่าแล้วน้องสรุษเองถ้าให้เวมลาบานเนี่ยแล้วเขาประสานในกองหน้าปอโอ้ตมี้เอ๋วีประสานกองหน้าปายีจีหลุเลยบัวตมี้ด้วยสวยเลยลูบาปองไปไล่ชินน่ะตะกี้อย่าแล้งไล่นะเว้ยอืมนำลงตาเนี่ยถั่วลาเนี่ยตะกี้นำลงตากูอ่ะล้านเนาะปอตูล้านมาล่ะไปพี่บ่าอูเอ๋ น้องสรุษเองแล้วสองหนูไม่มาลาบ้านเนี่ยเวลาตอนนี้แล้วสองเนี่ยเจ้าโอ้แสดงหนูไม่พิเศษมาสรุปไม่พิเศษป่ะอืมอันนี้อย่างนี้ว่าตมีลูกจีน่ามันเนี่ยพี่ซีเป้จีน่ะเอ้าอุ้ยจีเน่ก็มิดตาเดียวโอ้ยช่างไม้โอ้ยช่างไม้อ๋ออเมียขนาดนี้สุดยอดแล้วมาโอ้ยอ่ะโอ้อะคุเปลี่ยนอะไรไปไหน เอลวีล่ะเดี๋ยวฉันจะเล่นสังทาเกมเองนะโอ้น้องใจอุบาเบปีปีมันยิ่งเอาเนาะอุ้ยเบาวะอุ้ยอัตตะกูจะมีดูปีจีน่ะได้ไหมเอาเป็นอะไรอุ้งเนาะเล่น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  เอาทำเอาดิไอ้เจ้าเจ้าลัลล่าเป็นลัลล่าสังเวยไรเฮ้ยสังเวยเฮ้ยเก๋กูว่าเลยลัลล่าสังเวยไปทำเอาเวยไปอู้เราสิเดียร์ทำดีลัลล่าเจ๊เลยเจ๊เจ๊เหรอมึงดีกูอยากจ้ากูสิจะทำได้วันเดียวจ้ากูอยากจ้าเฮ้ยเจ๊เลยเนาะเฮ้ยเดียร์เจ๊เดียร์กูว่าประสานในกองแล้วมาเลยพาเลยเหรอเอ้ยประสานในบ้านเลยพามาเยี่ยมจีบ่าวกูว่าเลยลัลล่าด้วยสุดลูบ่าวปองยาปองยาเพื่อนพี่มา เห็นแล้วเหรอเห็นแล้วเนาะสกายยันเด็ดแล้วเหรอเลยสกายยันเด็ดเลยเราไม่เข้าป่าวยินแน่มาชี้เนี่ยตายเจ้าได้เลยนะนะกวาดี
ลาล่ะด้วยสุรีกูทะลุงตาลูลูแล้งนี่တော့อเปียวเนี่ยตะกุเลยอ่ะเลยอ้อตัวไม่ได้โหแล้งว่ะล่ะลาล่ะกูว่าซะคือนี่ตัวก็เปียวเนี่ยเจ็บป่ะเจ็บจะจําไม่ทราบอ๋อลาล่ะโหชี้นี่บาดิบ้ามาซึ้งน้ําไม่ได้บาเนี่ย กูอ่ะลั่นๆด้วยสุรีอย่าอย่าผิดซี้ไปอยู่เนี่ยตัวอ่ะกูอยู่เนี่ยมิตรตาเตียล่ะเนาะแกเข้าตาไปရှင်ตามเหมียวสุเลยเวดาရှင်เวดาเวดาอ่ะเอาล่ะซะมาลั่นๆกูอ่ะดิพอดีอ่ะลั่นๆเลยตั้วสุรุษิอะตักกูว่าไปอ่ะไปอ่ะกูอ่ะไปไม่มานะนี่ด้วยเหรอครับโหละแพ้ใส่ตัวออกแล้วแค่บาล่ะป่ะอ๋อไม่เล่นดอกโหเลย เจ้าหน้าที่ไปแล้วไม่ช่วยอะไรกูเลยพี่มาสกายเปียวนี่พี่บอกว่าเมงาเลยงาเดียวเพชรสรุปพี่เนี่ยสกายเปียวบ่แล้วไม่อยู่ไล่ขึ้นซะมาอ๋อบ่อยากบาดเลยกูเลยมายีเนี่ยสกายเปียวลงมาปี้ดิมองนี่จ่ไล่ตัวไล่ซะมาเมงนี่ดิบาผิดเนี่ยยังดิเตียวแท้ขยองฉอกช้าเนี่ยขยองกระเย็ดดิผิดดิล่ะหุล่ะข้าน่ะเดี๋ยวตูเจนเนี่ยเอาไล่ตัวไล่เนาะอืออะเทียนไม่ขอสกูขอทุเนี่ยเนาะไอ้อสิงเนี่ยก็ปู่สินดิ อ๋ออะไรหุบไปแล้วไม่ยินเนี่ยสกาเลยเปียวลงแกไม่ยินเนี่ยสกาเล่ามาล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 า
လာဆောင်ရဲ့အဘိဓမ္မာသွေးပြက်တယ်ဆိုတဲ့စကားလုံးမပါဘူးဒါကတော့ဦးလေးဟာပေဖြစ်တော့အထုခံတာကတော့တူဖြစ်တော့လည်းပြန်ထုမှာပေါ့ဦးလေးရဲ့ဒီမှာဦးလေးဦးလေးရဲ့အချစ်ကိုတွေဇလန်းတွေကိုတော်လေးနဲ့လှလှစင်ကိုကျွန်တော်ပြောပြလိုက်ဟာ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 မင်းမဲအဲ့လိုလုပ်လို့ကွာမင်းလည်းယောက်ျားငါလည်းယောက်ျားဟဲ့ကောမင်းဟိုအိမ်ခွင်းအဝေးခွင်းဆိုတော့မင်းနားလေတယ်မဟုတ်လားကွာနားလေပါတယ်နားလေပါတယ်အေးဒါမဲ့တော်လေးနဲ့လှလှစင်ကိုကျွန်တော်ငဲရမယ်ကျွန်တော်သူတို့ဘုံမှာတစ္ဆာရှိရမယ်ဦးလေးရဲ့အဲ့ဒါဆိုရင်မင်းကငါအเจ้าလေးသူတို့သွားပြောမယ်ပေါ့ဟုတ်လားဟာဦးလေးမပြောစီချင်ရင်ဦးလေးလှုပ်စရာတစ်ခုပဲရှိတယ်ဟာဘာဘာလဲဝမ်းမဒီနေ့ကစပြီးတော့ဦးလေးမန်ယူပရိသတ်လှုပ်လိုက်တော့ဒါပဲဟာဦးလေးဦးလေးဒီမှာချက်စီနဲ့မန်ယူဝင်လာနေပြီမြင်မြတ်လားဒီမှာမိုးရွာဝအင်တာဗျူးတော့လာနေပြီဦးလေးမြန်မြန်ဆင်းနေလေဒီမှာဝါလာလာကွာလာမြန်မြန်လာဟုတ်ဦးလေးကြားလိုက်ဒီမှာလာနေပြီဝက်သားလာဟာဦးလေးအဲ့မှာမနိုင်ဘူးဟမ်ဘာဖြစ်လို့ဒီမှာလာဘောလုံးဝဘယ်ကကြည့်ကြည့်မရဘူးလားတင်းနဲ့ကြည့်လို့ပုံပြီးအားရတာဟုတ်ဦးလေဒီဘောလာပါဟာဒီဘောလာဒုက္ခောဒီမှာထိုင်လိုက်မင်းရအဲဒီမှာသွေးပူလေးကျင်ကလှုပ်လို့အခါလေးစားတော့ပါဦးလေးဘယ်သင်းကိုအားပေးတယ်ဆိုတော့ကိုယ်ပဲပြသာပြီပါအင်းချက်လာဘာဖြစ်လို့အင်ကြီးချော်မငါဆန်အိတ်ထားရမှာပေါ့ဩဒီမှာလေဒီအင်ကြီးတွေကိုခိုင်းပြီလို့ဟာတို့ကြိုက်ပါချက်လိုက်ပါဒါမှကိုပဲပြတ်ပြီဘလုံးဝကြည့်ရအင်ချော်ရတဲ့နန်ယူနန်ယူနော်လေဒီနေ့ကတော့ဟမ်ကဲဝလာဝလာနင်းဝလာအာမင်းအင်ကြီးကွာတိတ်တိတ်လေးကွာဩလူတို့တာပဲရှိတယ်ဥစီရဟမ်ဟောပို့လေဟိုလူလူငယ်တွေဝတ်နေဆိုင်ပဲရှိတယ်လို့လူကြီးဝတ်တဲ့ဆိုင်မရှိဘူးမင်းတို့ကလူငယ်တွေအားပေးတဲ့အသင်းလေဝလာဝလာဒီနေ့ကမတူတော့ကောင်းရင်းတော့ဘူးလို့ပါလို့လုံးလိုက်ဝတ်လိုက်ပါအာမလေးကွာအမလေးကွာလာပါလေဟဲ့ပြလားอืมနေနေကြက်အဲလူဝတ်တဲ့အင်းကြီးဆိုနေနေကြက်လူငယ်တွေဝတ်တဲ့အင်းကြီးဆိုနေနေကြက်နော်ကြည့်လိုက်ပါဟောဦးလေးရဲ့တကွင်းလုံးရေးရဲကိုတောက်နေရမယ်ကြည့်လိုက်စမ်းကိုသူတွေတွေးလို့နော်ဘာလို့ကိုသူတွေတွေးရဘာလို့ပြရရေးရဲတောက်တယ်ဆိုမယ်ယူပရိသတ်ကြီးအဲ့ဒါဘလောက်များလဲကြည့်ဟိုပြက်တက်တက်နက်နက်နက်တည်းတယောက်မှမတွေ့ရဘူးနော်လာပါဦးဒီဘက်ချမ်းပါဖြစ်မလို့နော်မလာပါဘူးကြောက်လို့လာကုန်မလာဘူးတကွင်းလုံးရေးရဲတောက်လမ်းထောင်းလာဒီနေ့မင်းတို့ဘလုံးဘွယ်ကံပြည့်အောင်မလာမရှိဘူးဟာအမဘုရားလေခြေစီဟာဘာလို့တို့ပြရနော်တော့ချီယုံမဟုတ်ဘူးဘာလို့တို့ပြရလဲဘယ်လေအေးလေခြေခြေစီလေဟုတ်ပါတယ်နော်ဟိုဟိုတို့တတိယလို့တတိယလို့တတိယတတိမရနဲ့မန်ယူကမန်ယူပဲအခုကျန်စားမန်ယူပဲရရတော့မန်ယူပဲစိတ်ထဲမှာမန်ယူရတော့ဝင်ဟာဟုတ်ပါကွာမင်းကညာအော်တာပဲဥမာဦးလေဟဲ့ဒီနေ့မန်ယူဘယ်နှခိုးသွင်းမဲ့ဆိုတာဦးလေးစောက်ကြည့်နေလိုက်နော်အေးပါအေးပါဘယ်နှခိုးသွင်းမဲ့ခင်တည်ရေပေါ့တည်ဘာလို့တည်ရေခဲ့လဲဘာလို့တည်ရမန်ယူဝင်နိုင်မှာမေဟုတ်ပါတယ်မန်ယူမန်ယူအင်းကြီးဘုရားနော်ဟုတ်ပါမန်ယူပဲနော်အေးပါကွာမန်ယူနိုင်ပါမှာတည်ရေတွေပါလာမပြောနဲ့ဟာဟာသာဟာသာဆွဲပါဟာသာဆွဲပါဟာဘုံလေဘာဟာတဲ့ဘာဟာတဲ့ဆွဲသွားတာဘာဟာတဲ့ဆွဲသွားတာဟိုမမှုလေဟာဆက်ဆွဲသွားတော့ဟိုစိုးရင်လို့စိုးရင်လို့မစိုးရင်နဲ့ဒီမှာနော်အေးပါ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 မန်ယူပဲဟာဆက်တွေဘာဆက်တွေလာမလုံးနဲ့အင်းမန်ယူမန်ယူပဲဟာ
还过不去哇？还过不去哇？啊，没过吧？不，还过不去哇？我还过不去嘛？我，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 我
อาจารย์อีกอ่ะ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 แม่อยู่แค่อยู่โอ้ไม่ติดหรอกว่าเปล่าไม่มาพ่อๆแม่เลยมายูมายูใช่ครับเลยจ้ามองดูดิจ้าแล้วกูจะเจอแม่อยู่เตี้ยหาเว้ยลูกแม่อยู่นายมาเรียนอยู่อะไรไล่อยู่อะไรเนี่ยแม่อยู่นายอยู่ไหนน่ะเข้าใจสิถ้ากูจะเก็บอ่ะกูต้องว่าเออไม่ต้องไปดิจิตี้เลยกล้วยมา ที่สุดบ้างเลยอาจารย์คุณเป็นว่าแม่งว่าเป็นว่าอะไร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 อะไ
ยาบ้าผิดฮะบาดิโลเลยอ๋อบาดิโลแล้วเปลี่ยนมาเมเนี่ยกูยกกูมันเนี่ยเปลี่ยนจริงมาอีมาตาเนี่ยตุ่นเลยกောက်กวยเนี่ยเนเน่เลิกกูจี้กูบ่กล้านะกูก็บ้ามาไม่ผิดหรอกสุนี่มาไม่ผิดตะคุกกูก็ผิดดอกผิดเนี่ยน่ะสิจม้ามันๆเดียวบ่ผิดน่ะเปียวบ้ามาไม่ผิดหรอกอ๋อบ่ผิดเลยชุบตัวเลยล่ะโหอูลิเอ้มะเนี่ยมายูกันตาล่ะแล่นน่ะแล่นแล่นน่ะแมนสุดะไดนออูลิ โกเรมาอยู่ตัวละดาตะพ้งๆเนี่ยต้วยตัวละโกเรอ่ะแหละแช่แม่นออูลิไอ้แช่เนี่ยกว่าซ้นดัดเลยเนี่ยเนาะบาดิเลยแช่เลยแช่เลยแช่เลยอะไรนะอ๋ออูลิตอนเนี้ยอูลิอ่ะเบอะเตี้ยโปรเจกต์ฮะแมนยูแมนยูอ๋อพรีเมียร์ลีกมาเบอะเตี้ยอะกองซ้นเลยดิฮะแมนยูกว่าแมนยูแมนยูเนาะเบอะเตี้ยไม่มานะบ่อูลิอ่ะตอนเนี้ยอัญญ์พี้ซ้นเนี่ยอะต้องไม่จะซ้นอะเตี้ยอ๋อ พาดิเลสตาซิตี้อ่าอูลิเลสตาอ่ะมะนิดกะแชมป์เปี้ยนเนาะอ๋อเบเดนเปียวๆๆเชลซีกว่าเชลซีเชลซีเฮ้ยเดี๋ยวแต่นั่นๆๆติเฮ้ยกว่านั่นเปียๆติเอาดิเฮ้ยมึงจะมาน้อมเบลูไม่เปียสิอ๋อมอนิตุจะมาตะมีโหลาตองลงอ่ะชินอ่ะเชลซีปะยิดตัดลงมามอนิตุโกจะมาตะมีเนี่ยตะบอดูบ่แม่สุยเปียวกันอ่ะกูชินอ่ะเบลูอ่ะนี่เบลูมันอยู่ผิดซะบ่าเบลูเว้ยกว่าจี้จี้เนี่ยไฉ่ตัวล่ะบ่ เออเอาไว้กูลาส่งเองชินอ่ะสกาตะคงเปล่าเองนี่บวชเนี่ยฉีบอไตคันเปียวแฮ่เปียงเลยจนเราเลยชัดชินอ่ะมาดอดีโลบาเบ็ดดอลีเอดีโลเวเปียงเลยฉินแดนเราเลยเปียงเลยตัวล่ะบ่ถ้าอะเมียนมันยะตัวได้ตะบ่เฮ้ยแล้วลูกอ่ะอ๋อล่ะกูท้องแจ่นมาตัวได้มั้ยนะอ๋ออะดอลีจนเราคืนอยู่บ่มึงดิอูลีจนเราตาอีนะตะๆๆเมียตัวแม่เอาเมียวปู่ นูนาราดิโอบาลีเลยเปียเย็นนาราโนนาราเราไม่กล้าอูยิงคงตันลุยเลี้ยงถั่วล้นจ่ะสรุปบาดีมะห่มมาเลยย่อเอ้อล่ะกะมอรันกะเปียโหดนมัวจี้อ่ะนูฤดิโกหญิ่นูฤดิก็ชั้นยิงบักกะนาเอ้อล่ะมีเกิดมิตรกูพอจูล่ะพ่อไปชอบโยบากะเปียดีมาจั่นดีเลย
Mau betah langge ba ma, mau betah ningge ba ma. Minen nga cipu ba, ada kacicia ba la. Ke, ayo, di saya dewe ga. Uli ada dewe di gua ibu. Alasa. Okay. Acih mau bu. Dewe le di le, ane gule le ne. Nak gua le me gua sia ni dah. Oh, dah ne sekarang masa uli. Uli tama ji, ini mah bela. Siu, we gang selai ni tua dua lah. Tua dua mah bo, siapa pun tama yang gua dua lah. Ini mah perai dah tu pun masih de, niu ni kan lucu de, lau mah. Kau dia biar uli. Lau mah de. Atau uli mesti ulah. Diu. Ha, uli. Ni tu gua tak ini ni uli mah biar ulah. Tapi om. Erabe. Erabe gua jono kan macam ni dah. Jangan lugu mampai dah, lekan dia deh. Kau dia uli ye. Uli lugu mampai dah garo, makan aja. Niat doang. Tima, ni tu surali, titili, lasau atau pesa melu. Bayi surah pelinci alulu jauh pida. Cini, jangan lo mione lo saya, perai dah tiu, aku lo mione pergi zila neng dia tu. Emdah mau wanda kongsiya kau mal. Ayo, di sini ya. Jangan lupa ada adiu, awmi zuanek, puisi lain ni, pi jamu. Jangan cina apa ni? Kena ni jawab. Lekau beri jangan beri jangan ni. Asyik siapa beri debu? Itu ye, asyik ye, yo ye ni tu jangan lupa tahu mana dia, no? Ha, di mana luji ni leh si dia, no? Jangan lupa dah tahu mana ni mili. Tahu mana ni suro. Namor data apa yang berjizu mamle? Namor data nesa, namor data nesungwa. Hulur mula kamyah. Oh. Eh lah, ada sahaja namor data lesu jauh ya no. Okay, dia perintah diri cenderusia namor data time eh. Nampak ni lesu jauh. Okay lah. Bini bipo ya. Ah, mabine li, mabine. Namor data apa mabine? Okay, luji ni sili kerom meli peluru. Okay. Okay, alam no, ready, level le cija. Okay, lesu jauh no. Hanido. Eh? Time le, mengapa mahu dah kain aja no? Lesu. อุลีคุณอาบาลอะไรมาบาลอุลูฮะบาลอะไรมาเลยสิเว้ยเว้ยเราไม่มีสิไม่ใช่ชิคุกันว่าอะไรอาบาลฮะชิคุกันทำไมบาลอุลูเลยบาลเมียเลยดิ้งไม่ใช่เด้อเอ้าบาลเจ้าอุลีบาลเจ้าตีเลยเนาะเจ้าตีเลยเจ้าอาตาดีอะไรเนาะมาจีนั่นลูกอุลีทำไมเลิกบอลอะไรเนาะเมียลิวเวชเชติบูงาดิชาบิบูอุลีอืมบ่าวกาฮูกาเรามาเล่าเนาะ เราเดือดร้อนจนเราโบ้ด้วยเนี่ยใครจะเอาเปลี่ยนอะไรมาบ้างไม่ก็ไอ้ลูกบ้านไอ้ลูกไม่รู้นู่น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 
ဲဆိုတာဒီမှာဘာကြောင့်ရေးထားလဲဆိုတာကဲပါဦးလေကျွန်တော်ပြန်ပေးလိုက်ပါအရေးကြီးလို့ပါပြန်ပေးပါဟိုးနိုးဘာလို့ပေးရမှာတုံးမင်းဝန်ခံလာဩဦးလေးရလေဗျာအရေးကြီးလို့ပြန်ပေးပါတော့ဦးလေးရလေဘလို့ပြစ်နေလဲပေးပါမရဘူးမရဘူးမင်းဘာတွေလဲဆိုတာဝန်ခံလိုက်မင်းဝန်ခံလိုက်ငါပြန်ပေးမယ်ပြောဝန်မခံဘူးလေတကယ်ဝန်မခံဘူးမခံဘူးတကယ်နော်တကယ်ပဲသမီးရဲ့လာလာလာဦးသမီးသမီးတော့ဟေ့သမီးခိုင်လာဒီမှာနေရောက်ကြလေမဟုတ်ကဟုတ်ကလုတ်လာတာဒီဒီစာထဲမှာပါတယ်နော်သမီးဖတ်ကြည့်အမေမလုနဲ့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 သမီးချက်ပတ်တယ်ပတ်မင်းလက်နှစ်ဖက်ဖဲတာအောင်မာမရဘူးနော်အမလီဘေးရမလဲမာမီရန်တို့ဟမ်နူနောနူနောကဲဘာကမူလို့မလို့ဆိုမာမီမူလို့ဖြစ်မှာမာမီရင်နာဟင်နိုးနိုးနာနာမင်းမောက်ပိတ်ပုံရဘာလို့ပြောမသူ့ကိုပေါက်ခိုင်းတာရှင်ရှင်ထုံတန်တွေလျှက်ထွက်လွန်ကြကဲရှမ်းထွက်သွားတယ်ကွာမောက်ပတ်တာလမ်းကဲပါမကဲခေါ်လိုက်တာခေါ်လိုက်တာကြည်စမ်းကြည်စမ်းမောက်ပတ်တာလင်းကဲပါမကြည်စမ်းမင်းကစားမရှိတော့ကွာမင်းနဲ့ငါချစ်ဖို့ပါအာကဲတမီးအားရခါချစ်ကြပါလားဟမ်ခင်ဗျာရှင်းကြတော့အားနေလားနည်းနည်းတော့အားအမဟုတ်ဘူးရှင်းပါစကားပြောတာဖြစ်တယ်ရှင်ကျမကိုရမှာဖောက်ပြန်နေတယ်အားလောလောလောအဲ့လိုမဟုတ်ပါဘူးတဲ့
ไม่เอาหรอกมองนี่จ้ะกระเนกระเนี้ยมีเนี่ยง่าตะมีญาด่าเราไม่จ๋าดีกูก้องๆสุดตองไม่แม้ดีกูมีผ่องเปลี่ยนดิสรุปว่าสิ้นแล้วจ้ะอีหลูนี่จ้าหลูแล้วไม่ติดหรอกไม่รู้พี่อ่ะล่ะโคล่าซอกอะเปียเออเสียต้องไม่จ๋าหรอกเสียต้องไม่จ๋าหรอกดีหลูผ่องเปลี่ยนตัดแต่กาวโจมตะมีนุนุชั่วๆเลยเนี่ย ไปซาบี้ดาชี้จ้ะพ่อเปียเมมเมอร์ตะบอดูเลยสู้กว่ากาซีกาซีเนี่ยดิเกษาป่ะดิพ่อเปียดิเกษาป่ะเนี่ยชี้ดาชี้แหละนี่โอเคๆโหเดี๋ยวชี้ดาบะลงติดตาเลยจม้าละก็ละชี้พ่อเปียเลยอ่ะมะล่ะชี้จม้าอมานะก็ละดีมาตะเต๋ยชี้เลยเนาะเอ๊ะๆๆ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 
ตะเช้าก็ไม่จมไม่ได้นะชีจม้าเอาไว้เลยจําบัดดิเล่มไม่ได้เนาะจม้าไอ้รอบที่มาอ่ะวุเนาะตะเก๋ပြောတာပါအဲ့ဒါတะချင်းစာသားပါအဲ့ဒါလက်တင်တချင်းစာသားဟုတ်เนาะအတန်အတွက်မင်းမှာဆိုလို့မြန်မာလို့ချရေးထားတာအဲ့ဒီပြောနေတာတော့ရုံးမှာမဟုတ်ဘူးဩတကယ်ပြောနေတာဒီမှာကျွန်တော်ဖွင့်ပြမယ်ဖွင့်စမ်းမှာဖွင့်အဲ့စာသားလေးရေကြည့်ရေကြည့်ကြည့်ဖွင့်ဖွင့်မြန်မာဖွင့်အဲ့ဒီမှာလိုက်စုံစ
ตัวเจ้าบอกเด้อลูกอยู่ซะเด้อเอาน้องตัวเจ้าบอกเด้อสิ่งไม่กล้ามาอยู่ยาตูอัตแต่ไม่ตีนออกมาตะตะลงดุขิดะบัวเนี่ยเนียร่อมาพี่อ่ะพี่ใส่เต็นเนาะพี่พี่บ่มันผิดปุติล่ะอ่าพี่ดีพี่เนียมาบ่ก็บ่ ฉันตัดตาตัวมาบ่กูล่ะซะเอ้อาคันซานี่อ่ะเรางาตีบ่ได้กว่างาตีลงมาอุลีบ่บ่ได้อุลีเอ้โหเสียวงอะไรเปล่าเกิดอะไรอุลีเอ้โหเสียโทเสียตาตรงนี้ล่ะลงไหลก้าวมามาอุลีเนาะบ่ได้พี่เสียวงนี่ดีลูเว้ยลุงน่ะสิชันตาอ๋อเปล่าล่ะคันซานี่อ่ะเรางาบ่กว่างาตีมากาตีบ่ได้อภิอ่ะเลย ไอ้หลุดสถานนี้ไม่เปล่าบ่เนี่ยอภิบ้ามาไม่ผิดกูไม่เตยอูเนาะอภิเนาะตะมีเอ้พยาเราตีจริงเดียวก็ไม่รู้สันไหนมึงอภิรู้หลุดตาไว้หลุดซื้อปูบี้ซื้อล่ะบ่ตะมีเอ้ไปตีดิไปตีล่ะมึงเนาะอาลอบาซูเนี่ยไม่เคยได้ชื่อคุณหลุดจ๋าบ่าไม่ต้องกูล่าซอง ผมมาเป็นสาชิชิตะเตะลงปองเลยด้วยเจซุเทมมาเลยงาก๋วยล้นตัวพี่ได้อาการใจมีน้องไอ้น้องอยู่จริงปิ๊กเนาะชิคว้นอยู่ไปแม่เลยเจ้ามาน้องไอ้น้องมาปิ๊กพอกูละส่งเยใส่ฉะซะมานี่ตั่วเค้าอะตีเผ่าเบ็ดตะเตะลงเชซีเต็งกูอาปิเมลูกน้ากูกระดิปิดามางาอะตีเผ่ามา อ่าอุลิอะไรเปียอุลิเตวีโซมาเหรอจนเอาเบดิ้งอาไปบ่อุลิติดเหรอใส่เพียงๆนั่นน่ะตีบ่อุลิอ๋อกูนี่ตั่วอภิเห็นมาซ้อมถึงมาเฮ้ใส่แจ้มบ่าแม่งเอาไปแจ้มมาเสียอะไรเฮ้อะไรอภิบ่ได้เปียอะไรเกอุลิจนเอาเชซีเตงกูอาไปบ่แม่เนาะเกใส่เพียงๆเนี่ยตีกูนี่ตั่วไม่อยากอ่ะเอาดิอภิบ่กูรู้ซะเนี่ยไม่ต้อง กูรักสาวไม่ต้องสมจะมากูรู้มีจะมาสิไม่ชันอะไรกับกูรักสาวจะมาเย็นวันนี้เสียดีแค่ตัวเรามาปนน้องเสียดีแค่ตัวเราไม่สวยนี่จะมาเตะเตะลง
ရှင်ဖုံးခဲ့တဲ့ကျမရဲ့အပြစ်တကူဝန်ခံမရစေကျမတို့ပေါ်မှာတသက်လုံးတောင်းဝန်ကြေခဲ့တဲ့ရှင်ပေါ်မှာကျမနောင်တရရနေမှာစိုးလို့ပါခွလဆောင်လေကျမကိုခွလို့ပါနော်ခွလဆောင်ခွလို့ပြီးတော့အောင်လေသာဘာပြောမှာလဲပါတယ်ဆိုတော့လာလာစင်ဟာရှင်သမီးရင်မဟုတ်ဟမ်ဘာတို့ဘာတို့တမီးကျမဟိစားနေရတာလေဟမ်ကျမလည်းပိုက်ကြီးရောအိမ်မသာရှာလို့မရတော့အဲ့ဒါနဲ့ကျမနားမှာလာပြီးတစ်ချိန်လုံးမျောနေတဲ့ရှင်ကိုကျမတကားနဲ့ဆွဲယူလိုက်တာဘယ်လိုပဲဖြစ်ဖြစ်ကျမဘဝတစ်ချောင်းလုံးရှင်တောင်းဝန်ကျေးဇူးတဲချိုးထမ်းပေးခဲ့တဲ့ကျေးဇူးကျမမမေ့ပါဘူးကိုလောက်ဆောင်ရဲ့ဟုတ်ဟုတ်အဲ့ဒီကျေးဇူးတွေကိုကျမကတော့ပြရစီနော်ကိုလောက်ဆောင်ဖေဘုကတမီးလောက်ဝန်ခံစရာရှိတယ်ဖေဟာဝန်ခံလိုက်လားတမီးရလေအဖေတမီးရင်မဟုတ်ဘူးဆိုတာကိုအမေကငငယ်လေးတွေကပြောပြလို့သိခဲ့ပါတယ်ကျမမလိမ့်တတ်ဘူးလေအဲ့ဒါကြောင့်မလို့တမီးကိုလည်းအစိုးရကဖွင့်ပြောခဲ့လားတမဲအဖေကိုအရေးချစ်လို့တမီးမပြောရင်လူဒီတိုင်းမျိုးသိခဲ့တာပါအဖေဟုတ်တမီးကိုခုမပါနော်ဟုတ်ကဲ့တော်တယ်လို့လိမ့်ခဲ့ကြမယ်ငါတော့နွားကြီးဖြစ်ရောပေါ့ကိုလားဆောင်စိတ်ထိတ်မှာကိုလားဆောင်ရဲ့နွားကြီးဆိုပေမဲ့လေရှင်ဟာလေမိသားစုပေါ်မှာအင်မတက်အင်မတက်မှာတောင်းဝန်ကျေးတဲ့စံပြနွားကြီးပါစံပြနွားကြီးဟင်နင်တို့နှစ်ယောက်စလုံးငါသေးချင်းအောင်ဆောင်တော့မယ်ဆိုမှပုတ်ပင်ဦးကခုမှပေါ်တာပေါ့လေနင်တို့ကိုသတ်ပြင်မယ်မလေးပေါ့ပေးရအောင်ပေးဦးပေါ့မလေးဟောရှင်ကိုကျမအတ်ချင်တာအမလေးနော်ရှင်သေးချင်းအောင်ဆောင်မယ်ဆိုတာကျမကြိုသိလို့ရှင်ကိုအခုလို့ပတ်လို့ပဲစားရပြတာဘာလဲ။ဟာ။ဘာလဲ။ငါတင်ကြရအောင်ဆိုတော့ဘယ်လိုကြိုတည်လဲ။ဟဲ့။အော်ဒီတော့မင်းအောင်ဘယ်လိုတည်။ဟိုရခဏ။ဟင်။ဟိုလေအပြန်ကြားရဆေးကောင်းဝင်ခဲ့ပြီးအောင်။ဘာဖြစ်လို့လဲလာလဲ။ခဏတောင်းနေကြတန်တဲ့စီလေးကုံသွားလို့အဲ့ဒါဆက်တောင်းအောင်လားမတောင်းအောင်လားဆိုမေးခဲ့ပြီးအောင်။မာမေးခဲ့ပါမယ်နော်။ကဲကောသားပြီတတာ။တတာ။ဟွန်း။တကယ်ကူညီပါကွာ။မကူညီမဒီစီစဉ်အောင်မြင်မှာမလို့ပါရောပါမရှိတဲ့လူတယောက်ကိုသိစေနိုင်တယ်လို့ချောင်တောင်းနေနဲ့မပြောရဘူးတကယ်ချင်းဆရာဝန်တယောက်နေနဲ့မပြောရဘူးဆိုတော့နားလည်ပါလေဒါပေမဲ့တကယ်ချင်းတယောက်နေနဲ့လို့ကူညီပါတကယ်ချင်းအဲ့လိုမှမကူညီဘူးဆိုရင်ငါသမက်ကောင်ကဒီတသက်တော့မလှန်နိုင်တော့အဲ့ဒီအကြောင်းတွေအားလုံးကိုကျွန်တော်ကဒေါ်လေးတို့ပြောပြလိုက်တယ်အဲ့ပြီးတော့မှဒေါ်လေးတို့နဲ့တိုင်ပင်ပြီးတော့အခုလိုလေလုံလိုက်တာအဲ့ဒါဆိုမအီတာလီယာလီဟိုလာဆောင်နေစအိမ်တော်ပြုတ်ကလေးဟာအပြူစင်နွတ်နွတ်ထွတ်ထွတ်နေလို့ကိုယ်နွားမဟုတ်တော့လာမကိုင်းနဲ့လာမကိုင်းနဲ့ရှင်ကနွားတော့မဟုတ်ဘူးဒါပေမဲ့တဏှာယူနှာဘူးတကယ်လေဟာဘာလျှောက်ပြောတာလဲဘယ်နဲ့လျှောက်ပြောမှာလဲမောင်ကြီးတို့ပြောပြလို့ရှင်နဲ့ကိုရာဆိုင်ကမိုးနေတိတ်တာကျွန်တော်အားသိပြီရှင်ဘာပြောခြင်းသေးလဲဟာဟာအဲ့ကောင်你就没得了也是那个没得啥跑的没地变的那个没下了啊我的下没有那大嘛真的没啊我的下